ဒီနေ့ 1383 ခုနှစ်၊ နတော်လဆန်း 8 ရက်၊ ဒီနေ့ ဥပုသ်နေ့ပေါ့။ 2021 ခုနှစ်၊ ဒီဇင်ဘာလ 11 ရက်၊ ဒီနေ့ စနေနေ့။ အဲ့တော့ ဘုန်းဘုန်းတို့ စာမျက်နှာ 32 က အနုတ္တိယယမဂ်၊ အနုတ္တိယဝါဒ ပုဂ္ဂလောဂါသရဲ့ ပစ္စနိတ်ကို ဘုန်းဘုန်းတို့ မနေ့တုန်းက စခဲ့တယ်။ ဒီပစ္စနိတ် အချိုးအကွေ့တွေက နည်းနည်းလေး ဘုန်းကြီးတို့ ဘုရားရှင်ကိုယ်တော်မြတ်က လွယ်ကူအောင်လို့လည်း ပြောလို့ရတာပေါ့လေ။ အဲဒီတော့ နှစ်ဖက်တွေ ရှိသမျှတွေကို အကုန်မထုတ်ဘဲနဲ့ တစ်ဖက်နဲ့ဆက်စပ်တဲ့ ပုဂ္ဂိုလ်ဌာနတွေကိုသာ ထုတ်တယ်လို့ မှတ်သားခဲ့။ တစ်ဖက်နဲ့ဆက်စပ်တဲ့ ပုဂ္ဂိုလ်ဌာနရဲ့ လုံးလုံးကျန်တဲ့ တရားရဲ့ ထုတ်တယ်ပေါ့။ အဲ့လိုလေး မှတ်သားခဲ့ရမယ်။ ဒီနေ့တော့ ကာမရာဂနုတ္တိယမူ၊ အဝိဇ္ဇာနုတ္တိယမူတွေကို သွားမယ်ပေါ့။ အဲ့တော့ ဘုန်းကြီးတို့ နိမ္မာ သျာက သံသယ ယ จิတုပ္ပ ဆိုတော့ ပုသောတတို့ရဲ့ ဒုက္ခဝေဒနာသုံးပါး ရူပဓာတ် အရူပဓာတ်ကို တစ်ဖက်ထုတ်၊ အဲ့ဒီက ပုဂ္ဂိုလ်ရဲ့ ပုဂ္ဂိုလ်များရဲ့ အပရိယာမဏတရားရဲ့၊ အနာဂံပုဂ္ဂိုလ်ရဲ့ ဓာတ်သုံးပါး ဝေဒနာသုံးပါးရဲ့၊ အဲ့ဒီအနာဂံပုဂ္ဂိုလ်ရဲ့ အပရိယာမဏတရားရဲ့၊ နောက် ရဟတော သမ္ပဋ္ဌာန်ရဲ့လို့ ထုတ်မယ်လို့ မှတ်သားပေါ့။ ဒီအဝိဇ္ဇာနုတ္တိယက ကင်းသောပုဂ္ဂိုလ်ရော ကင်းသောဌာနရော များတဲ့အတွက်ကြောင့်မလို့ သူက ပစ္စနိတ် နာနုသေတိလို့ သန္နိဋ္ဌာန်ဖြစ်တဲ့အခါမှာ သူက သန္နိဋ္ဌာန်ဖြစ်သွားမယ်ဆိုလို့ရှိရင် အဝိဇ္ဇာနုတ္တိယ နာနုသေတိဆိုလို့ရှိရင် အာမန္တာလို့ ထုတ်ရမယ်ပေါ့။ အဲ့ဒါ သူမူလီ သန္နိဋ္ဌာန်ဖြစ်တိုင်း ဖြစ်တိုင်းမှာ အာမန္တာထုတ်လိမ့်မယ်လို့ မှတ်သားခဲ့ပေါ့။ ဟုတ်ပြီ၊ ဘုန်းကြီးတို့ အဲ့လိုလေး ကျောရိုးလေးတန်းထားပေါ့။ Yattha yattha kāmarāgānusayo nānudeti, tattha tattha avijjānusayo nānudetiti လားဆိုလို့ရှိရင် Nimmā cāga tantiyā yā citthobhā တဲ့။ Tenaṃ puggalānaṃ dukkhāya vedanāya rūpadhātuyā arūpadhātuyā tesaṃ tattha kāmarāgānusayo nānudeti, no ca tesaṃ tattha avijjānusayo nānudeti. Tesañceva puggalānaṃ apariyappāne tesaṃ tattha kāmarāgānusayo ca nānudeti, avijjānusayo ca nānudeti. Anāgāmittha kāmadhātuyā tīsu vedanāsu rūpadhātuyā arūpadhātuyā tattha tattha kāmarāgānusayo nānudeti, no ca tattha tattha avijjānusayo nānudeti. Tasseva puggalassa apariyappāne tattha tattha kāmarāgānusayo ca nānudeti, avijjānusayo ca nānudeti. Arahato sabbattha kāmarāgānusayo ca nānudeti, avijjānusayo ca nānudeti. Yato va pana yattha avijjānusayo nānudeti, tattha tattha kāmarāgānusayo nānudetīti āmantā. အဲ့လို ထုတ်ရမယ်ပေါ့။ အဲ့တော့ ဘုန်းကြီးတို့ ဒီ ကာမနဲ့ အဝိဇ္ဇာကို ပြောလိုက်တယ်ပေါ့။ ပြန်ပြောမယ်။ Kāmarāgānusayo nānudeti ဆိုတော့ ပုသောသတို့ရဲ့ ကာမဓာတ်မှတစ်ပါး ရတယ်ပေါ့လေ။ ကာမ ပုသောသတို့ရဲ့ ကင်းသောပုဂ္ဂိုလ်နဲ့ မကင်းသောဌာနဆိုတော့ ဒါဆို ပုသောသတို့ရဲ့ ဒုက္ခဝေဒနာသုံးပါး ရူပဓာတ် အရူပဓာတ်ကို အဝိဇ္ဇာရတဲ့အတွက်ကြောင့် တစ်ဖက်က ထုတ်တယ်။ Nimmā cāga tantiyā yā citthobhā. နောက် အပရိယပဏတရားတော့ သူတို့ရဲ့ အဲ့ဒီက ပုဂ္ဂိုလ်များရဲ့ အပရိယပဏတရားတော့ တစ်ဖက်က ဖြစ်တယ်ပေါ့။ နောက် အနာဂံပုဂ္ဂိုလ်ရဲ့ ဓာတ်သုံးပါး ဝေဒနာသုံးပါး တစ်ဖက်က ဖြစ်တော့ အဲ့ဒီ အနာဂံပုဂ္ဂိုလ်ရဲ့ အပရိယပဏတရားပေါ့။ နောက် ရဟတောသမ္ပဋ္ဌာန် ထုတ်တယ်ပေါ့။ ဒါပါပဲ။ ပရိလောမပြန်တော့ အာမန္တာပေါ့။ အဲ့ဒီတော့ ဘုန်းဘုန်းတို့ ဒီစာသင်နည်းစနစ်ကတော့ ဒီဇယားနဲ့ ခုပြောပြထားတဲ့ အချက်အလက်တွေနဲ့ ဇယားနဲ့ကျက်မှ ရတယ်ပေါ့။ အလွတ်ကြီးကျက်လို့လည်း မရဘူး။ နောက် ဘုန်းကြီးတို့ ပါဠိတော်စာအုပ်ကြီး ကြည့်ပြီးတော့ ကျက်လို့လည်းပဲ မရဘူးပေါ့။ ဒီမှာတော့ ဘုန်းကြီးတို့ ဒီဇယားနဲ့ သဘောပေါက်သွားပြီဆိုလို့ရှိရင် ဆိုပါတော့ ကာမရာဂနုတ္တိယမူ၊ အဝိဇ္ဇာနုတ္တိယမူတွေကို နားလည်ရင် ပဋိက္ခနဲ့ အဝိဇ္ဇာလည်း နားလည်သွားတာ တူတူပဲ။ အဲ့လိုလေး ရှိတယ်ပေါ့။ အဲ့တော့လည်းပဲ ဘုန်းကြီးတို့ အခု ကားကိုနိုင်ဖို့လို့ဆိုရင်တော့ ဘရိတ်ကောင်းဖို့လို့ အရေးကြီးတာပေါ့လေ။ ဘရိတ်နဲ့ အဲ့ဒါ ကားရိုက်ချင်တာနဲ့ပဲ ဘုန်းကြီးတို့ နောက်ကနေပြီးတော့ လူက ဘီးကို နောက်ကနေတော့ ဆွဲထားမယ်ဆိုရင်တော့ မရနိုင်ဘူးပေါ့။ ကိုယ်လည်း ဒီတိုင်းပဲပေါ့လေ။ ဟို ကားကို သွားချင်တယ်ဆိုလို့ရှိရင်လည်းပဲ စက်နဲ့ ဂီယာနဲ့ ထိုးပြီးတော့ မောင်းတာမျိုး မဟုတ်ဘဲနဲ့ ကားသွားချင်တယ် လူက တွန်းမယ်ဆိုလို့ရှိရင်လည်း ခရီးမတွင်ကျင်နိုင်ဘူး။ ကားရိုက်ချင်တယ်ဆိုတော့ လူက ဆွဲမယ်ဆိုရင်လည်း မရနိုင်ဘူးပေါ့။ ဒါ ဘာလို့လဲဆိုရင် နည်းစနစ် မမှန်လို့။ အခုလည်း ဒီတိုင်းပဲပေါ့။ ဘုန်းကြီးတို့ ဇယားနဲ့ပဲ သွားမယ်ပေါ့လေ။ ဇယားနဲ့ ဟို ကိုယ်နားမလည်တာက ဘယ်အချက်တွေကို ကိုယ်ကအားနည်းနေလို့ နားမလည်တာလဲပေါ့လေ။ ဘုန်းကြီးပြောတဲ့ထဲကလည်းပဲ ဘုန်းကြီးဘက်ကလည်းပဲ ပြောတာ ဟာချက်တွေရှိလိမ့်မယ်။ လိုအပ်တဲ့အချက်တွေရှိလိမ့်မယ်။ အဲ့ဒါကို မေးပေါ့။ ဘယ်လိုကြောင့် ဘယ်လိုဖြစ်တာလဲပေါ့။ ဟော မနေ့တော့ မေးလိုက်တော့လည်း အဖြေတွေရလာတယ်ပေါ့လေ။ ဟုတ်ပြီ၊ ဘုန်းကြီးတို့ ဒီ ကာမရာဂနုတ္တိယမူ အဝိဇ္ဇာမူတွေရဲ့ အနုလောမတစ်ဖက်ရကတော့ ပူဇော်တတ်တို့ရဲ့ ဒုက္ခဝေဒနာသုံးပါး ရူပဓာတ် အရူပဓာတ်ကို တစ်ဖက်ရ၊ အဲ့ဒီက ပုဂ္ဂိုလ် နှစ်ဖက်ရကို ဆက်ထုတ်ပေါ့။ သူက အပရိယဗန္ဒတရားပေါ့။ ဒီအနာဂံပုဂ္ဂိုလ်ရဲ့ ဓာတ်သုံးပါး ဝေဒနာသုံးပါးကို ထုတ်ပြီးတော့ နှစ်ဖက်ရကိုလည်းပဲ အပရိယဗန္ဒတရား ဆက်ထုတ်ပေါ့နော်။ ကျတော့မှ အရဟတောသဗ္ဗထာလို့ ထုတ်မှာပေါ့။ ဟုတ်ပြီ၊ အဲ့လိုဆိုလို့ရှိရင် အဲ့ဒီဥစ္စာကို ဒေါက်တာနှင်းလဲ့ကနေ ပူဇော်ကြည့်အောင်ပေါ့။ တင်ပါဗျာ။ ယတ ပုဂ္ဂလောနော်ဗျာ။ ဟော ပုဂ္ဂ ပုဂ္ဂလော ယတ ယထ တင်ပါဗျာ။ Yathāyaṃ kāmarāgānudayo anudeti nānudeti. တင်ပါဗျာ။ Yathāyaṃ kāmarāgānudayo nānudeti, tathā tattha avijjānudayo nānudetīti. Tiṇṇaṃ puggalānaṃ dukkhāya vedanāya, dukkhāya vedanāya rūpadhātuyā arūpadhātuyā tiṭṭhaṃ tattha kāmarāgānudayo ca nānudeti, no ca tiṭṭhaṃ tattha avijjānudayo nānudeti. Tīṇṇañceva puggalānaṃ apariyāpanne tiṭṭhaṃ tattha kāmarāgānudayo ca nānudeti, avijjānudayo ca nānudeti. Anāgamittha kāmadhātuyā, kāmadhātuyā ṭhitū vedanātu rūpadhātuyā arūpadhātuyā tathā tattha kāmarāgānudayo nānudeti, no ca tathā tattha avijjānudayo nānudeti. Tatheva puggalā apariyāpanne tathā tattha kāmarāgānudayo ca nānudeti, avijjānudayo ca nānudeti. Arahato tabbattha kāmarāgānudayo ca nānudeti, avijjānudayo ca nānudeti. Yathā vā panāyattha avijjānudayo nānudeti, tathā tattha kāmarāgānudayo nānudetīti āmantā. ဟုတ်ပြီ၊ ကောက်တဲ့ခါကျလို့ရှိရင်တော့ ဒီကာမရာဂနုတ္တိယ နုသိတိဖြစ်နေတဲ့ ပုသောသရဲ့ ကာမဓာတ် ဝေဒနာဓမ္မကို ချန်ထားလိုက်ပေါ့။ ဒါကြောင့် ပုထုဇဉ် သောတာပန် သကဒါဂံပုဂ္ဂိုလ်တို့က ဒုက္ခဝေဒနာသုံးပါး၊ ရူပဓာတ် အရူပဓာတ်၊ အနာဂံပုဂ္ဂိုလ်က ဓာတ်သုံးပါး ဝေဒနာသုံးပါးရ၏။ ထိုပုထုဇဉ် သောတာပန် သကဒါဂံ အနာဂံပုဂ္ဂိုလ်တို့ဟာ အပရိယဗန္ဒတရား၊ ရဟန္တာပုဂ္ဂိုလ်က ဓာတ်သုံးပါး ဝေဒနာသုံးပါး အပရိယဗန္ဒတရားလည်းရ၏လို့ အဲ့လိုလေးဆိုကောက်မယ်ပေါ့လေ။ အဲ့တော့ ဝေဖန်ထုတ်စဉ်ကာလကတော့ ပုသောသတို့က တစ်ဖက်ရထုတ်ပြီးတော့မှ နှစ်ဖက်ရကို ဆက်တိုက် အပရိယဗန္ဒတရားထုတ်တယ်။ နောက် အနာဂံကလည်းပဲ ထိုနည်း၎င်းပဲ၊ ဒီခုနက ဒေါက်တာနှင်းလဲ့ ပူဇော်သွားသလိုပဲ အနာဂံမိတ္တ ကာမဓာတုယ တိတုဝေဒနာတုလို့ ပူဇော်သလိုပဲ ကောက်တဲ့ခါကျလို့ရှိရင်လည်းပဲ အဲ့ဒီ အနာဂံပုဂ္ဂိုလ်က ဓာတ်သုံးပါး ဝေဒနာသုံးပါးဆိုတော့ ကောက်ရတယ်ပေါ့။ ဒါကြောင့်မလို့ ဒီတစ်ဖက်ရတွေ ပေါင်းစုပြီးတော့ ပုထုဇဉ် သောတာပန် သကဒါဂံ အနာဂံပုဂ္ဂိုလ်က ဒုက္ခဝေဒနာသုံးပါး၊ ရူပဓာတ် အရူပဓာတ်၊ အနာဂံပုဂ္ဂိုလ်က ဓာတ်သုံးပါး ဝေဒနာသုံးပါး အပရိယဗန္ဒတရားရဲ့ ရ၏။ ထိုပုထုဇဉ် သောတာပန် သကဒါဂံ အနာဂံပုဂ္ဂိုလ်တို့အား အပရိယဗန္ဒတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယဗန္ဒတရားလည်း ရ၏လို့ အဲ့လိုလေးဆိုရတယ်ပေါ့။ ဟုတ်ပြီ၊ ကောက်ကြည့်မယ်။ အနုလောမပုစ္ဆာနဲ့ သန္နိဋ္ဌာန်ပုဒ်ရာက တင်ပါဗျာ။ အနုလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သကဒါဂံပုဂ္ဂိုလ်တို့အား ဒုက္ခဝေဒနာသုံးပါး ရူပဓာတ် အရူပဓာတ်၊ အနာဂံပုဂ္ဂိုလ်တို့အား ကာမဓာတ် ဝေဒနာသုံးပါး ရူပဓာတ် အရူပဓာတ်ရ၏။ ထိုပုထုဇဉ် သောတာပန် သကဒါဂံ အနာဂံပုဂ္ဂိုလ်တို့အား အပရိယဗန္ဒတရား၊ ရဟန္တာပုဂ္ဂိုလ်တို့အား ဓာတ်သုံးပါး ဝေဒနာသုံးပါးလည်းရ၏။ သံသယက နောက်သာရ၏။ ပတိလောမ ၎င်းနောက်သာရ၏ပါဗျာ။ ဟုတ်ပြီ၊ ကာမနဲ့ အဝိဇ္ဇာဟောတတ်ရင် ပဋိဃနဲ့ အဝိဇ္ဇာလည်း ဟောထားမယ်ပေါ့။ ပဋိဃနဲ့ အဝိဇ္ဇာကို ဘုန်းဘုန်း ဟောပြမယ်၊ ကောက်ပြမယ်၊ ကြည့်မယ်။ Yattha yattha paṭighānusayo nānuttiṭṭhī tattha tattha avijjānusayo nānuttiṭṭhīti လားဆိုလို့ရှိရင် tiṇṇaṃ puggalānaṃ kāmadhātuyā dussupinaṃ rūpadhātuyā arūpadhātuyā tattha tattha ဒါပဲ ကွာတယ်။ ကျန်တာ အကုန်တူသွားပြီ။ ခုနကတည်းက kāmadhātuyā dussupinaṃ rūpadhātuyā arūpadhātuyā tattha tattha paṭighānusayo anussati, no ca tattha tattha avijjānusayo anussati, appaṭighāpanne tattha tattha paṭighānusayo ca nānussati, avijjānusayo ca nānussati. အနာဂံမိဿ အတူတူပဲ။ အနာဂံမိဿ kāmadhātuyā dussupinaṃ rūpadhātuyā arūpadhātuyā tattha tattha paṭighānusayo ca nānussati, paṭighānusayo nānussati, no ca tattha tattha, no ca tattha tattha avijjānusayo nānussati. Tatheva puggalassa appaṭighāpanne tattha tattha paṭighānusayo ca nānussati, avijjānusayo ca nānussati. Arahato sabbattha, arahato sabbattha paṭighānusayo ca nānussati, avijjānusayo ca nānussati. အနုလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သကဒါဂံ ပုဂ္ဂိုလ်တို့အား ကမ္မဿဝေဒနာနှစ်ပါး ရူပဓာတ် အရူပဓာတ်၊ အနာဂံပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပ္ပတိယပန္နတရားလည်းရ၏၊ တရားရ၏။ ထိုပုထုဇဉ် သောတာပန် သကဒါဂံ အနာဂံပုဂ္ဂိုလ်တို့အား အပ္ပတိယပန္နတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပ္ပတိယပန္နတရားလည်းရ၏။ သံသရာကနောက်သားရ၏။ အနုလောမ၎င်းနောက်သားရ၏ဆိုပြီးတော့ အဲ့လိုလေး ဆိုကြကောက်ကြရမယ်ပေါ့။ အဲ့ဒါ တစ်ခုကောက်တတ်ရင် ရတယ်ပေါ့။ ဒါ ဒေါက်တာမီမီကနေပြီးတော့ အဲ့ဒါလေးကို ပူဇော်အောင်။ ပဋိဃနဲ့ အဝိဇ္ဇာပေါ့။ တင်ပါဘုရား။ Yattha yattha paṭighānusayo nānuttiṭṭhī tattha tattha avijjānusayo nānuttiṭṭhīti. Tiṇṇaṃ puggalānaṃ kāmadhātuyā dvisu vedanāsu rūpadhātuyā arūpadhātuyā tesaṃ tattha paṭighānusayo nānussati, no ca tesaṃ tattha avijjānusayo nānussati. Tesaññeva puggalānaṃ appaṭiyappane tesaṃ tattha paṭighānusayo ca nānussati, avijjānusayo ca nānussati. Anāgamissa, anāgamissa kāmadhātuyā tīsu vedanāsu rūpadhātuyā arūpadhātuyā tattha tattha paṭighānusayo nānussati, no ca tattha tattha avijjānusayo nānussati. Tasseva puggalassa appaṭiyappane tattha tattha paṭighānusayo ca nānussati, avijjānusayo ca nānussati. Arahato sabbattha paṭighānusayo ca nānussati, avijjānusayo ca nānussati. Tassevāpanayatha avijjānusayo nānussati, tattha tattha paṭighānusayo nānussatīti āmantā. အနုလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သကဒါဂံပုဂ္ဂိုလ်တို့အား ကာမဓာတ် ဝေဒနာနှစ်ပါး ရူပဓာတ် အရူပဓာတ်၊ အနာဂံပုဂ္ဂိုလ်အား ဓာတ်သုံးပါး ဝေဒနာသုံးပါးရ၏။ ပုထုဇဉ် သောတာပန် သကဒါဂံ အနာဂံပုဂ္ဂိုလ်တို့အား အပ္ပရိယပန္နတရား၊ ရဟန္တာပုဂ္ဂိုလ်အား အပ္ပရိယပန္နတရားလည်းရ၏။ သံသရာက နောက်သားရ၏။ ရဟန္တာပုဂ္ဂိုလ်က ဓာတ်သုံးပါး ဝေဒနာသုံးပါး ဓာတ်သုံးပါး ဝေဒနာသုံးပါး အပ္ပရိယပန္နတရားလည်းရ၏။ ဟုတ်ပြီ။ ဘုန်းတို့ အဲ့တော့ ဥမ္မာသင်းက အဲ့ဒါကို ပြန်ပူဇော်ကြည့်အောင်ပါ။ ပဋိဃနဲ့ အဝိဇ္ဇာပေါ့။ တင်ပါဗျာ။ Yattha yattha paṭighānusayo nānussati tattha tattha avijjānusayo nānussatīti. Tiṇṇaṃ puggalānaṃ kāmadhātuyā dvisu vedanāsu rūpadhātuyā arūpadhātuyā tesaṃ tattha paṭighānusayo nānussati, no ca tesaṃ tattha avijjānusayo nānussati. Tesaññeva puggalānaṃ appaṭiyappane tesaṃ tattha paṭighānusayo ca nānussati, avijjānusayo ca nānussati. Anāgamissa, anāgamissa kāmadhātuyā tīsu vedanāsu rūpadhātuyā arūpadhātuyā tattha tattha Paṭighānusayo nānusseti, no ca tesaṃ tattha avijjānusayo nānusseti, tasseva puggalassa apariyāpanne tattha paṭighānusayo ca nānusseti, avijjānusayo ca nānusseti, arahato sabbattha paṭighānusayo ca nānusseti, avijjānusayo ca nānusseti. အနုလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သကဒါကံ ပုဂ္ဂိုလ်တို့အား ကာမဓာတ် ဝေဒနာနှစ်ပါး ရူပဓာတ် အရူပဓာတ်၊ အနာဂံပုဂ္ဂိုလ်အား ကာမဓာတ် ဝေဒနာသုံးပါး ရူပဓာတ် အရူပဓာတ်ရ၏။ ထိုပုထုဇဉ် သောတာပန် သကဒါကံ အနာဂံပုဂ္ဂိုလ်တို့အား အပရိယာပန္နတရားလည်းရ၊ အပရိယာပန္နတရား၊ ရဟန္တာပုဂ္ဂိုလ်အား ကာမဓာတ် ဝေဒနာသုံးပါး ရူပဓာတ် အရူပဓာတ် အပရိယာပန္နတရားလည်းရ၏။ သံသရာက နောက်သားရ၏။ ပฏิလောမ ၎င်းနောက်သားရ၏ပါဘုရား။ ဟုတ်ပြီ၊ ဘုန်းကြီးတို့ အနာဂံပုဂ္ဂိုလ်မှာကျတော့ ကာမဓာတုယ တိသုဝေဒနာသု၊ ရူပဓာတုယ အရူပဓာတုယဆိုပြီးတော့ ခုနက ဒေါ်မာသိန်း ကောက်လိုက်တာကတော့ ပါဠိတော်တန် ကောက်တာပေါ့လေ။ အနာဂံပုဂ္ဂိုလ်က ကာမဓာတ် ဝေဒနာသုံးပါး ရူပဓာတ် အရူပဓာတ် အဲ့လိုကောက်လို့လည်းရပါတယ်။ ဒီ သုံးပါး ဝေဒနာသုံးပါးနဲ့ ကောက်ရမှာပေါ့နော် ဘုရား။ အဲ့လိုကောက်လို့ရှိရင်လည်းရပါတယ်။ သို့သော်လည်းပဲ ရကောက်ရတော့ အဲ့ဒါကို ဓာတ်သုံးပါး ဝေဒနာသုံးပါးလို့ပဲ ကောက်လိုက်တယ်ပေါ့လေ။ ခုနကဥစ္စာမှားသလားဆိုတော့ မှန်တာ မှန်ပါတယ်၊ မမှားပါဘူး။ သို့သော်လည်းပဲ ဟိုပါဠိအရကောက်ဆရာတော်ကြီးကနေပြီးတော့ ဓာတ်သုံးပါး ဝေဒနာသုံးပါးဆိုပြီးတော့ အဲ့လိုကောက်ပြထားတာပေါ့လေ။ တင်ပါဘုရား။ အဲ့လိုတွေရှိတယ်ပေါ့။ ဟိုသူပါဠိတော်နဲ့ကောက်တာလည်းရပါတယ်။ အဲ့သို့သော်လည်းပဲ သူ့တန်းကျရင်တော့ ပိုကောင်းတာပေါ့လေ။ တင်ပါဘုရား။ ဟုတ်ပြီ၊ ဘုန်းကြီးတို့ ဒီတစ်ခါကျလို့ရှိရင် ပဋိဃမူ မာနမူ၊ ပဋိဃနဲ့မာန ဟို နိမ့်မာရှာက သံသယ ရကြည့်ထုတ်ပါဆိုတော့ ဘုန်းကြီးတို့ကြည့်မယ်ပေါ့။ နိမ့်မာရှာကဆိုတော့ yattha yattha kāmapaṭighānusayo nānusseti, tattha tattha mānānusayo nānusseti ဆိုတော့ ပုသောသတို့ရဲ့ ကာမဓာတ် ဝေဒနာပါ ရူပဓာတ် အရူပဓာတ်ကို တစ်ဖက်ကထုတ်မယ်။ နောက် အဲ့ဒီကပုဂ္ဂိုလ်ရဲ့ အပရိယာပန္နတရားကို နှစ်ဖက်ကထုတ်မယ်။ နောက် အနာဂံပုဂ္ဂိုလ်ရဲ့ ကာမဓာတ် ဝေဒနာပါ ရူပဓာတ် အရူပဓာတ် တစ်ဖက်ကထုတ်မယ်။ အဲ့ဒီအနာဂံပုဂ္ဂိုလ်ရဲ့ ဒုက္ခဝေဒနာသုံးပါးနဲ့ အပရိယာပန္နတရားကို တစ်ဖက်ကထုတ်မယ်။ အဲ့တော့ ဒီဘုရားရှင်ကိုယ်တော်မြတ်က ဒီအနုတ္တိယယမကြီးဟောတဲ့အခါမှာ ဒီတစ်ဖက်ကနဲ့ နှစ်ဖက်ကထုတ်တဲ့အခါမှာ ဒီတစ်ဖက်ကပုဂ္ဂိုလ်တွေကိုင်ပြီးကြတော့ တစ်ဖက်ကပုဂ္ဂိုလ်ကိုင်ပြီးတော့ ဆက်ပြီးကြတော့ နှစ်ဖက်ကကိုထုတ်တယ်ပေါ့လေ။ အဲ့တော့ အဲ့လိုထုတ်တယ်ပေါ့။ ဒါကြောင့်မလို့ ဒီတစ်ဖက်ကနဲ့ နှစ်ဖက်ကကို ဆက်ဆက်ပြီးတော့ထုတ်တယ်ပေါ့။ အဲ့လိုလေးရှိတယ်ပေါ့။ အဲဒါကြောင့်မလို့ ဘုန်းကြီးတို့ ဒီအနုလောမမှာဆိုလို့ရှိရင်တော့ ပုသောသတို့ရဲ့ ပုဂ္ဂိုလ်သုံးယောက်တို့ရဲ့ ကာမဓာတ် ဝေဒနာပါ ရူပဓာတ် အရူပဓာတ်၊ ရူပဓာတ် အရူပဓာတ်ကို ရူပဓာတ် အရူပဓာတ်ကို ဘုန်းကြီးတို့ တစ်ဖက်ကထုတ်ပြီးတော့မှ နှစ်ဖက်ကကို ယေသင်္ca puggalānaṃ apariyappāne tesaṃ tattha လို့ ထုတ်ရမယ်ပေါ့လေ။ အဲ့တော့ အနာဂံပုဂ္ဂိုလ်ကျတော့ ကာမဓာတ် ဝေဒနာ ရူပဓာတ် အရူပဓာတ် ထုတ်တယ်။ ထိုအနာဂံပုဂ္ဂိုလ်ရဲ့ ဒုက္ခဝေဒနာသုံးပါး အပရိယာပန္နတရားပေါ့။ ဒီ catūnaṃ puggalānaṃ နဲ့ မပေါင်းတာက အနာဂံပုဂ္ဂိုလ်ရဲ့ ဒုက္ခဝေဒနာသုံးပါး ကျန်သွားမှာကြောက်လို့ အဲဘုရားရှင်ကိုယ်တော်မြတ်က အဲ့ဒီကဥစ္စာကို နှစ်ဖက်ကကို အနာဂံပုဂ္ဂိုလ်ရဲ့ နှစ်ဖက်ကကျတော့ tasseva puggalassa dukkhāya vedanāya apariyappāne သွားတယ်နော်။ Arahato sabbattha သွားတယ်ပေါ့။ အဲပฏิလောမမှာဆိုလို့ရှိရင်တော့ အဲပုသောသတို့ရဲ့ ဒုက္ခဝေဒနာသုံးပါး ထုတ်ပြီးတော့မှ yebhuyyena puggalānaṃ apariyappāne tesaṃ tattha လို့ အဲ့ဒါလိုလေး ထုတ်တယ်ပေါ့လေ။ အဲ့လိုဆိုတော့ ဒကာမကြီး ဒေါက်တာမီမီကပဲ ပူဇော်ကြည့်အောင်ပေါ့။ ဟုတ်ပြီ၊ ဟုတ်ပြီ။ Yattha yattha paṭighānusayo nānusseti, tattha tattha mānānusayo nānussetīti tiṇṇaṃ puggalānaṃ kāmadhātuyā dvisu vedanāsu rūpadhātuyā arūpadhātuyā tesaṃ tattha paṭighānusayo nānusseti, no ca tesaṃ tattha mānānusayo nānusseti. Tesañceva puggalānaṃ apariyāpanne tesaṃ tattha paṭighānusayo ca nānusseti, mānānusayo ca nānusseti. Anāgamissa kāmadhātuyā dvituvedanātu rūpadhātuyā arūpadhātuyā tattha tattha bahiddhānudayo nānuteti, no ca tattha tattha mānānudayo nānuteti, tatheva puggalassa dukkhāya vedanāya abyāpanne tattha tattha bahiddhānudayo ca nānuteti, mānānudayo ca nānuteti, arahato sabbattha bahiddhānudayo ca nānuteti, mānānudayo ca nānuteti, yathā vā pana yattha mānānudayo nānuteti, tattha tattha bahiddhānudayo nānutetīti, tiṇṇaṃ puggalānaṃ dukkhāya vedanāya tesaṃ tattha mānānudayo nānuteti, no ca tesaṃ tattha bahiddhānudayo nānuteti, tesaññeva puggalānaṃ abyāpanne tesaṃ tattha mānānudayo ca nānuteti, bahiddhānudayo ca nānuteti, arahato sabbattha mānānudayo ca nānuteti, bahiddhānudayo ca nānuteti. ဘုန်းဘုန်း ကောက်မလား ဖေ။ Anuloma-pussā ၌ သန္နိဋ္ဌာန် ပုဒ်၏အရက ဟုတ်ပြီ ကောက်လိုက်။ Anuloma-pussā ၌ သန္နိဋ္ဌာန် ပုဒ်၏အရက ပုထုဇဉ် သောတာပန် သကဒါကံ ပုဂ္ဂိုလ်တို့အား ကာမဓာတ် ဝေဒနာနှစ်ပါး ရူပဓာတ် အရူပဓာတ်၊ နောက် အနာဂံပုဂ္ဂိုလ်အား ကာမဓာတ် ဝေဒနာနှစ်ပါး ရူပဓာတ် အရူပဓာတ် ရ၏။ ရ၏ပြီးတော့ခါကျတော့ ပုထုဇဉ် သောတာပန် သကဒါကံ အနာဂံပုဂ္ဂိုလ်တို့အား အဲ့လိုကောက်မလား မသိဘူး။ ဟုတ်နော်။ အဲ့လိုမဟုတ်သေး။ ပုထုဇဉ် သောတာပန် ထိုပုထုဇဉ် သောတာပန် သကဒါကံပုဂ္ဂိုလ်တို့အား အပျာပန္နတရား အပျာပန္နတရား အနာဂံပုဂ္ဂိုလ် အနာဂံပုဂ္ဂိုလ်အား ဒုက္ခဝေဒနာသုံးပါး ဒုက္ခဝေဒနာသုံးပါး နှစ်ဖက်ရ တရား ဟုတ်ပြီ နှစ်ဖက်ရသူက နှစ်ဖက်ရထုတ်တာဗျာ။ ဘုန်းဘုန်းပြောပြမယ် ဘုန်းဘုန်းပဲကောက်လိုက် ဘုန်းဘုန်းပဲကောက် ဘုန်းဘုန်းရင်ကောက်ပြပါဗျာ။ ဟုတ်ပြီ။ အနုလောမပု္ပ္ပာနဲ့ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သကဒါကံ အနာဂံပုဂ္ဂိုလ်တို့အား သူက ဌာနမတူဆို တခါတည်းကောက်လို့ရတယ်။ ပုထုဇဉ် သောတာပန် သကဒါကံ အနာဂံပုဂ္ဂိုလ်တို့အား ကာမဓာတ် ဝေဒနာဓာတ်ပါ ရူပဓာတ် အရူပဓာတ် ရ၏။ ထိုပုထုဇဉ် သောတာပန်ပုဂ္ဂိုလ်တို့အား အပျာပန္နတရား အနာဂံပုဂ္ဂိုလ်အား ဒုက္ခဝေဒနာသုံးပါး အပျာပန္နတရား ရဟန္တာပုဂ္ဂိုလ်တို့အား ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပျာပန္နတရား ရ၏။ အဲ့လိုတွေကောက်အောင်ပေါ့။ ပြန်ပြောမယ်ပေါ့။ ခု မာနနုတ္တိယ ကိန်းတဲ့ပုဂ္ဂိုလ် ကိန်းတဲ့ဌာနအတိုင်းပဲ တစ်ဖက်ရောက်ကောက်လိုက်မှာပေါ့။ တစ်ဖက်ရောက်ကောက်ပြီးတော့မှ ဘယ်လိုကောက်မလဲဆိုတော့ ကြည့်လိုက်တယ်။ အဲ့မဲ့ဇယားအတိုင်းပဲ။ ပုထုဇဉ် သောတာ အနုလောမပု္ပ္ပာနဲ့ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သကဒါကံ အနာဂံပုဂ္ဂိုလ်တို့အား ကာမဓာတ် ဝေဒနာပါ ရူပဓာတ် အရူပဓာတ် ရ၏။ ထိုပုထုဇဉ် သောတာပန်ပုဂ္ဂိုလ်တို့အား အပျာပန္နတရား အနာဂံပုဂ္ဂိုလ်အား ဒုက္ခဝေဒနာသုံးပါး အပျာပန္နတရား ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပျာပန္နတရားလည်း ရ၏။ ပရိလောမပု္ပ္ပာနဲ့ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သကဒါကံပုဂ္ဂိုလ်တို့အား ဒုက္ခဝေဒနာသုံးပါး ရ၏။ ထိုပုထုဇဉ် သောတာပန် သကဒါကံပုဂ္ဂိုလ်တို့အား အပျာပန္နတရား ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပျာပန္နတရားလည်း ရ၏ပေါ့။ ကောက်ကြည့်မယ်။ အနုလောမပု္ပ္ပာ၌ အနုလောမပု္ပ္ပာ၌ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သကဒါကံပုဂ္ဂိုလ်တို့အား ကာမဓာတ် ဝေဒနာနှစ်ပါး ရူပဓာတ် ဟို အနာဂံမှာ တခါတည်းထည့်လို့ရတယ်။ အနာဂံမှာ တခါတည်းထည့်လို့ရတယ်။ ဒီမှာပြန် ပုထုဇဉ် သောတာပန် သကဒါကံပုဂ္ဂိုလ်တို့အား ကာမဓာတ် ဝေဒနာနှစ်ပါး ရူပဓာတ် အရူပဓာတ် အရူပဓာတ် ရ၏။ ထိုပုထုဇဉ် သောတာပန် သကဒါကံ အနာဂံပုဂ္ဂိုလ်တို့အား ဒုက္ခဝေဒနာသုံးပါး အပျာပန္နတရား နောက် ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပျာပန္နတရားလည်း ရ၏။ ပတိလောမပု္ပ္ပာ သန္နိဋ္ဌာန်ပုဒ်၏အရက သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သကဒါကံပုဂ္ဂိုလ်တို့အား ဒုက္ခဝေဒနာသုံးပါး ရ၏။ ဒုက္ခဝေဒနာသုံးပါး ရ၏။ နောက် ထိုပုထုဇဉ် သောတာပန် သကဒါကံပုဂ္ဂိုလ်တို့အား အပျာပန္နတရား အပရိယပန္နတရား ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပန္နတရားလည်းရ၏။ သံသရာက နောက်သာရ၏။ ပြီးပါပြီဗျာ။ ဟုတ်ပြီ၊ အနုလောမပုစ္ဆာနဲ့ သန္နိဋ္ဌာန်ပုဒ်အရက ဟိုဌာနချင်းမတူကြဘူးဆိုတော့ တဖက်ကကို ဒီတိုင်းပဲကောက်လိုက်မယ်ပေါ့။ ဒီမာနာနုတ္တိယကင်းတဲ့ပုဂ္ဂိုလ်နဲ့ ကင်းတဲ့ဌာနကို ဒီတိုင်းပဲကောက်မယ်။ ပုထုဇဉ်သောတာ အနုလောမပုစ္ဆာနဲ့ သန္နိဋ္ဌာန်ပုဒ်အရက ပုထုဇဉ်သောတာပန်သကဒါဂံ အနာဂံပုဂ္ဂိုလ်တို့အား ကာမတ္တဝေဒနာတစ်ပါး ရူပတ္တအရူပတ္တရ၏လို့ တစ်ဖက်ရတော့ ဒီတိုင်းပဲရတယ်။ ဟိုနှစ်ဖက်ရမှ ထိုပုထုဇဉ်သောတာပန်သကဒါဂံပုဂ္ဂိုလ်တို့အား အပရိယပန္နတရား၊ အနာဂံပုဂ္ဂိုလ်အား ဒုက္ခဝေဒနာသုံးပါး အပရိယပန္နတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပန္နတရားလည်းရ၏။ သံသရာကနောက်သာရ၏။ ပฏิလောမပုစ္ဆာ၌ သန္နိဋ္ဌာန်ပုဒ်အရက ပုထုဇဉ်သောတာပန်သကဒါဂံပုဂ္ဂိုလ်တို့အား ဒုက္ခဝေဒနာသုံးပါးရ၏။ ထိုပုထုဇဉ်သောတာပန်သကဒါဂံပုဂ္ဂိုလ်တို့အား အပရိယပန္နတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပန္နတရားလည်းရ၏လို့ အဲ့လိုလေး အဲ့လိုဆိုရမှာပေါ့လေ။ ဟုတ်ပြီ၊ အဲ့ဒီကဥစ္စာကိုတော့ အေးချိုကပူဇော်ကြည့်အောင်ပေါ့။ အဲ့ဒီပဋိက္ခနဲ့မာနပေါ့။ မှန်ပါဗျာ။ Yattha yattha paṭighānusayo nānuseti, tattha tattha mahānānusayo nānusetīti, tiṇṇaṃ puggalānaṃ kāmadhātuyā dvīsu vedanāsu rūpadhātuyā arūpadhātuyā tesaṃ tattha paṭighānusayo nānuseti, no ca tesaṃ tattha mahānānusayo nānuseti. Tesaññeva puggalānaṃ apariyappane tesaṃ tattha paṭighānusayo ca nānuseti, mahānānusayo ca nānuseti. Nāgamissa kāmadhātuyā dvīsu vedanāsu rūpadhātuyā arūpadhātuyā tattha tattha paṭighānusayo nānuseti, no ca tattha tattha mahānānusayo nānuseti. Tasseva puggalassa apariyappane dukkhāya vedanāya apariyappane tattha tattha paṭighānusayo ca nānuseti, mahānānusayo ca nānuseti. Arahato sabbattha paṭighānusayo ca nānuseti, mahānānusayo ca nānuseti. Anulomapuggalā ၌ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သရဂါဂံ အနာဂံပုဂ္ဂိုလ်တို့အား ကာမဓာတ် ဝေဒနာနှစ်ပါး ရူပဓာတ် အရူပဓာတ်ရ၏။ ထိုပုထုဇဉ် သောတာပန် သရဂါဂံပုဂ္ဂိုလ်တို့အား သရဂါဂံပုဂ္ဂိုလ် အနာဂံပုဂ္ဂိုလ်တို့အား အပရိယပန္နတရားလည်းရ၏။ အဘို့ ရဟန္တာပုဂ္ဂိုလ်အား ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး ဓာတ်သုံးပါး ဝေဒနာသုံးပါးလည်းရ၏။ သံသရာက နောက်သာရ၏။ ပฏิလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သရဂါဂံပုဂ္ဂိုလ်တို့အား ဒုက္ခဝေဒနာသုံးပါးရ၏။ အနုလောမသံသရာလည်းရ၏။ ပြီးပါပြီဗျာ။ ဟုတ်ပြီ။ အဲ့ဒီကဥစ္စာကို မင်းတို့ နောက်တစ်ယောက်ကလည်း ပူဇော်ကြည့်အောင်ပေါ့လေ။ အဲ့ဒီ ဒေါ်ရီစိန်က အဲ့ဒါကို ပြန်ပူဇော်ကြည့်အောင်ပါပေါ့။ တင်ပါဗျာ။ Yattha yattha paṭighānusayo nānuseti, tattha tattha mahānānusayo nānusetīti, tiṇṇaṃ puggalānaṃ kāmadhātuyā dvīsu vedanāsu rūpadhātuyā arūpadhātuyā tesaṃ tattha paṭighānusayo nānuseti, no ca tesaṃ tattha mahānānusayo nānuseti. Tesaññeva puggalānaṃ apariyappane tesaṃ tattha paṭighānusayo ca nānuseti, mahānānusayo ca nānuseti. Anāgamissa kāmadhātuyā dvīsu vedanāsu rūpadhātuyā arūpadhātuyā tattha tattha paṭighānusayo nānuseti, no ca tattha tattha mahānānusayo nānuseti. Tasseva puggalassa dukkhāya vedanāya apariyappane tattha tattha paṭighānusayo ca nānuseti, mahānānusayo ca nānuseti. Arahato sabbattha paṭighānusayo ca nānuseti. Mānānudayo ca nānuteti. Yadā vā pana yathā mānānudayo nānutteti, tadā tattha paṭighānudayo nānuttetīti, tiṇṇaṃ puggalānaṃ dukkhāya vedanāya tesaṃ tattha mānānudayo nānutteti, no ca tesaṃ tattha paṭighānudayo nānutteti, tesaññeva puggalānaṃ apariyāpanne tesaṃ tattha mānānudayo ca nānutteti, paṭighānudayo ca nānutteti, arahato sabbattha mānānudayo ca nānutteti, paṭighānudayo ca nānutteti. အနုလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သရဂံ အနာဂံ ပုဂ္ဂိုလ်တို့အား ကာမဓာတ် ဝေဒနာနှစ်ပါး ရူပဓာတ် အရူပဓာတ် ရ၏။ ရူပဓာတ် ထိုပုထုဇဉ် သောတာပန် သရဂံ အနာဂံ ပုဂ္ဂိုလ်တို့အား အပရိယာပန္နတရားလည်းရ၏။ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယာပန္နတရားလည်းရ၏။ သံသရာက နောက်သာရ၏။ ပฏิလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သရဂံ ပုဂ္ဂိုလ်အား ဒုက္ခဝေဒနာသုံးပါးရ၏။ ထိုပုထုဇဉ် သောတာပန် သရဂံ ပုဂ္ဂိုလ်အား အပရိယာပန္နတရားလည်းရ၏။ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယာပန္နတရားလည်းရ၏။ ပြီးပါပြီဖေ။ ပฏิလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သကဒါဂံ ပုဂ္ဂိုလ်တို့အား ဒုက္ခဝေဒနာသုံးပါးရ၏။ ထိုပုထုဇဉ် သောတာပန် သကဒါဂံ ပုဂ္ဂိုလ်တို့အား အပရိယာပန္နတရား နဖက်ရကမကုန်လေးဆိုတော့ တရားပေါ့။ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယာပန္နတရားလည်းရ၏။ သံသရာက နောက်သာရ၏ ဆိုမှာပေါ့။ ဟုတ်ပြီ ဘုန်းဘုန်းတို့ အဲ့ဒါအခု အဲ့ဒါတော့ ပဋိက္ခနဲ့မာနပေါ့။ ပဋိက္ခနဲ့ဒိဋ္ဌိကို ဘုန်းဘုန်းတို့ ရှင်ဗျာ တစ်ခုမေးလို့ရလားဗျာ။ ရတယ် တစ်ခုမဟုတ်ဘူးလေ မေးပါ။ ဟိုမာန ဟိုဟာပေါ့ yadā vā pana yathā ဆိုပြီး ဟိုပฏิလောမပြန်တဲ့အချိန်မှာလေ မာနမူလီဖြစ်တဲ့အချိန်မှာ အနာဂံပုဂ္ဂိုလ် ကိန်းသောပုဂ္ဂိုလ်နဲ့ မကိန်းသောဌာနရှိတာကို ဘာဖြစ်လို့မကောက်ရတာလဲဖေ။ အဲ့ဒါဘုန်းကြီးတို့မနေ့တုန်းကလည်းအဲ့ဒါရှင်းပြခဲ့တာလေ။ တင်ပါဗျာ။ အဲ့သူကအနုလောမ အဲ့ဒီဟိုဘုန်းကြီးတို့မနေ့တုန်းက ကာမနဲ့ဒိဋ္ဌိ ပဋိက္ခနဲ့ဒိဋ္ဌိလည်းပြောခဲ့တယ်ပေါ့။ အတူတူပဲပေါ့။ ဒီမာနာနုတယ အဲ့လိုကျန်တဲ့ပုဂ္ဂိုလ်လည်းရှင်းသွားတာပေါ့လေ။ ဒီအနာဂံပုဂ္ဂိုလ်ရ အနုလောမတစ်ဖက်ရမယ်က အနာဂံမိတ်တ ကာမဓာတုယ ဟိုဒီကာမဓာတုယ ဒုတုရ ရူပဓာတု အရူပဓာတုယလို့ တစ်ဖက်ရထုတ်တယ်။ တစ်ဖက်ရကိုလည်းပဲ တတေဝပုဂ္ဂလာ ဒုက္ခဝေဒနာယ အပရိယာပန္နသွားတယ်ပေါ့လေ။ ဒီပฏิလောမမှာဘာလို့မထုတ်တာလဲဆိုလို့ရှိရင် ဒီမထုတ်တဲ့ဥစ္စာက ဘုရားရှင်ကိုယ်တော်မြတ်ကရှုပ်သွားမှာကြောက်လို့ တစ်ဖက်ရနဲ့ဆက်စပ်တဲ့တရားကိုသာလျှင် တစ်ဖက်ရနဲ့ဆက်စပ်တဲ့ပုဂ္ဂိုလ်ရဲ့ဌာနကိုသာလျှင်ထုတ်တာ ဟုတ်လား။ တင်ပါဗျာ။ တစ်ဖက်ရနဲ့ ခုနကပฏิလောမကြတော့ အနာဂံနဲ့မဆက်စပ်တော့ဘူး။ သူက အနာဂံနဲ့မဆက်စပ်တော့ဘူး။ ပုသောတဆိုတဲ့ အဲ့ဒီတစ်ဖက်ရထုတ်လိုက်တယ်။ ထုတ်လိုက်ပြီးတော့မှ တိဏ္ဍံပုဂ္ဂလာနံ ဒုက္ခယဝေဒနာထုတ်ပြီး တစ်ဖက်ရထုတ်တော့မှ ဒီတိဏ္ဍံပုဂ္ဂလာအပရိယာပန္နသွားတယ်ပေါ့လေ။ ဒီအနာဂံပုဂ္ဂိုလ်အတွက်က သူကတစ်ဖက်ရမထုတ်တဲ့အတွက်ကြောင့်မလို့ သူကတစ်ဖက်ရမထုတ်လို့မလို့ သူကမပါတော့ဘူး သူအတွက်က။ ဒါဘာလို့မပါလဲဆိုလို့ရှိရင် အနုလောမတစ်ဖက်ရမှာလည်းထုတ်ခဲ့တယ်။ အနုလောမတစ်ဖက်ရမှာ တစ်ဖက်ရနဲ့ဆက်စပ်ပြီးတော့ နှစ်ဖက်ရကို အနာဂံပုဂ္ဂိုလ်ရဲ့ဒုက္ခဝေဒနာသုံးပါးနဲ့ အပရိယာပန္နတရားကိုထုတ်ခဲ့ပြီးဖြစ်တဲ့အတွက်ကြောင့် မထုတ်ဘူးပေါ့လေ။ ဟိုဒါကိုဘုန်းဘုန်းမနေ့တုန်းက ကာမနဲ့ဒိဋ္ဌိကိုအဲ့ဒါရှင်းပြခဲ့တာလေ။ တင်ပါဗျာ တပည့်တော် ဒီနေ့ တင်ပါ တင်ပါ ရပါပြီဗျာ။ အဲ့လိုပေါ့လေ။ အဲ့လိုလေးမေး အဲ့လိုမေးလိုက်တော့ကောင်းပါတယ်။ ကျန်တဲ့ပုဂ္ဂိုလ်တွေလည်းပဲ ဘုန်းဘုန်းတို့ရှင်းသွားတာပေါ့လေ ဟုတ်လား။ တင်ပါဗျာ။ အဲ့တော့ဘုန်းကြီးတို့အဲ့မဲ့ ဟိုခုလည်းပဲ ဟိုပဋိက္ခနဲ့ဒိဋ္ဌိလည်းရပြီလေ။ ခုပြန်ပြောအောင်ပါလေ။ မနေ့ကလည်းပြောပြီးသား။ ခုဆက်ပြောပြတော့မှာပေါ့။ တင်ပါဗျာ တင်ပါ ရပါပြီ။ ဆက်ပြောပြတော့မယ်ဆိုတော့ ပဋိက္ခနဲ့ခုဘုန်းကြီးတို့ဒိဋ္ဌိကိုဟောမယ်ပေါ့။ ပဋိက္ခနဲ့ဒိဋ္ဌိကိုဟောမယ်ဆိုတော့ ဟိုနိမ္မာရှာကသံသယရာကြည့်ထုတ်ပါဆိုကြတော့ yattha yattha paṭighānudayo nānuteti, tattha tattha diṭṭhānudayo nānuteti ဆိုတော့ ပုထုဇနဿ kāmadhātuyā dutuvedanātu rūpadhātuyā arūpadhātuyā tattha tattha ကိုတစ်ဖက်ရထုတ်မယ်။ တစ်ဖက်ရထုတ်မယ်။ နောက်ကြတော့ဘုန်းဘုန်းတို့ အဲ့ဒီ tato vā puggalā အပရိယာပန္နသွားမယ်။ အဲ့ဒီလိုသွားတဲ့အတွက်ကြောင့်မလို့ ဘုန်းဘုန်းတို့ ဒီပฏิလောမကျလို့ရှိရင် ပုထုဇဉ်ပုဂ္ဂိုလ်ရဲ့ ပုထုဇဉ်ပုဂ္ဂိုလ်နဲ့ပတ်သက်ပြီးခါကျတော့ ဘုန်းဘုန်းတို့ အပ္ပရိယဘန္တာတရားကြီးလို့ မထုတ်တော့ဘူး။ ဟုတ်လား။ မထုတ်တော့ဘူး။ နောက်တစ်ခုက အဲ့ဒီပုထုဇဉ်က ထုတ်ပြီးပြီဆိုလို့ရှိရင် ဘုန်းကြီးတို့ ကြည့်မယ်ပေါ့။ အဲ့ဒီမှာဆိုလို့ရှိရင် အဲ့ဒီတော့ dvenaṃ puggalānaṃ, dvenaṃ puggalānaṃ sabbattha လို့ ထုတ်လိုက်မယ်။ Dvenaṃ puggalānaṃ ဆိုတော့ အနာဂံရဟန္တာပုဂ္ဂိုလ် အနာဂံရဟန္တာပုဂ္ဂိုလ်ပေါ့။ အဲ့လိုလေး ထုတ်မယ်ပေါ့။ အဲ့တော့ ပြန်ပြောမယ်ပေါ့လေ။ အဲ့တော့ နုလောမမှာ ဘုန်းကြီးတို့ ဒီပဋိက္ခနဲ့ ကာမနဲ့ဒိဋ္ဌိကို မနေ့ကပြောခဲ့သလို ပဋိက္ခနဲ့ဒိဋ္ဌိကလည်း သဘောအတူတူပဲ။ အဲ့တော့ ကြည့်မယ်ပေါ့။ Yattha yattha paṭighānusayo nānuseti, tattha tattha diṭṭhānusayo nānuseti လားဆိုတော့ ဘုန်းဘုန်းတို့ diṭṭhānusaya nānuseti က ဘုန်းကြီးတို့ puthujjanassa kāmadhātuyā duṭṭhuvedanāsu rūpadhātuyā arūpadhātuyā tattha tattha အဲ့ဒါတစ်ဖက်က ဟို puthujjanassa kāmadhātuyā duṭṭhuvedanāsu rūpadhātuyā arūpadhātuyā tattha tattha က တစ်ဖက်က၊ နောက်ကျတော့မှ tasseva puggalassa appariyabhāṇe tattha tattha က နှစ်ဖက်ကဖြစ်ရော။ နောက်ကျတော့မှ dvenaṃ puggalānaṃ sabbattha ဆိုတော့ အနာဂံရဟန္တာပုဂ္ဂိုလ်ထုတ်တယ်။ အဲ့တော့ အခု သောတာပန် သကဒါဂံပုဂ္ဂိုလ်တို့ရဲ့ ကာမတဝေဒနာနှစ်ပါး ရူပဓာတ် အရူပဓာတ် အပရိယဗန္တာတရားတွေက မထုတ်ဘူး။ ပฏิလောမမှာ အဲ့ဒါ dvenaṃ puggalānaṃ ဆိုပြီးတော့မှ ဒုက္ခဝေဒနာသုံးပါးနဲ့ တစ်ဖက်ကထုတ်မယ်။ နောက်ကျတော့ နှစ်ဖက်က သောတာရဲ့ ကာမတဝေဒနာနှစ်ပါး ရူပဓာတ် အရူပဓာတ် အပရိယဗန္တာတရားပေါ့။ အဲ့ဒါကို ဆက်စပ်ထုတ်မယ်ပေါ့။ ပြောချင်တာကတော့ နုလောမမှာ သောတာပန် သကဒါဂံပုဂ္ဂိုလ်တို့ရဲ့ ကာမတဝေဒနာနှစ်ပါး ရူပဓာတ် အရူပဓာတ် အပရိယဗန္တာတရားကို ဒီအနုလောမမှာ နှစ်ဖက်အနေနဲ့ မထုတ်တော့ဘူး။ ပฏิလောမမှာ အာသိကပုဂ္ဂိုလ်တွေက dvenaṃ puggalānaṃ dukkhāya ဆိုပြီးတော့ တစ်ဖက်နဲ့ ဆက်စပ်ပြီးတော့မှ ထုတ်မှာ။ အဲ့လိုရဲ့ dvenaṃ puggalānaṃ sabbattha တော့ အတူတူပဲ။ သဘောပေါက်လား မသိဘူး။ အတူတူပဲပေါ့။ အဲ့တော့ ခုမေးဖို့လို့ ပြန်ပြောမယ်ဆိုလို့ရှိရင် ဟို yattha yattha paṭighānusayo nānuseti ပေါ့၊ tattha tattha diṭṭhānusayo nānuseti လားဆိုတော့ အဲ့ဒီမှာ puthujjanassa kāmadhātuyā duṭṭhuvedanāsu rūpadhātuyā arūpadhātuyā တစ်ဖက်က၊ tasseva puggalassa appariyabhāṇe က တစ်ဖက်က၊ နောက်ကျတော့မှ အနာဂံရဟန္တာပုဂ္ဂိုလ်တွေရဲ့ dvenaṃ puggalānaṃ sabbattha အဲ့ဒါထုတ်တယ်ပေါ့။ အဲ့ dvenaṃ သောတာပန် သကဒါဂံပုဂ္ဂိုလ်တွေရဲ့ dvenaṃ က မထုတ်ဘူး။ ပฏิလောမကျမှ yadvā pana yattha diṭṭhānusayo nānuseti, tattha tattha paṭighānusayo nānuseti ဆိုမှ သောတာ dvenaṃ က dvenaṃ puggalānaṃ dukkhāya vedanāya tesaṃ tattha လို့ တစ်ဖက်ကထုတ်။ နောက်ကျတော့မှ tesañceva puggalānaṃ kāmadhātuyā duṭṭhuvedanāsu rūpadhātuyā arūpadhātuyā appariyabhāṇe tesaṃ tattha လို့ နှစ်ဖက်ကထုတ်မယ်ပေါ့။ အဲ့တော့ ခုအနုလောမမှာ သောတာပန် သကဒါဂံပုဂ္ဂိုလ်တို့ရဲ့ ကာမတဝေဒနာနှစ်ပါး ရူပဓာတ် အရူပဓာတ် အပရိယဗန္တာတရားကို ဘာလို့မထုတ်တာလဲဆိုလို့ရှိရင် ဒီပฏิလောမမှာ သောတာပန် သကဒါဂံပုဂ္ဂိုလ်တွေရဲ့ ဒုက္ခဝေဒနာသုံးပါး တစ်ဖက်ကထုတ်ပြီးတော့မှ တစ်ဖက်နဲ့နွှဲပြီးတော့ ဆက်စပ်ပြီးတော့မှ နှစ်ဖက်ကကို ထုတ်တယ်ပေါ့။ ပฏิလောမကျလို့ရှိရင် ပုထုဇဉ်ပုဂ္ဂိုလ်ရဲ့ အပရိယဗန္တာတရားလည်း မထုတ်တော့ဘူးပေါ့လေ။ ဘာလို့ဆို အနုလောမက အနုလောမတစ်ဖက်ကနဲ့ ဆက်သွယ်တဲ့ ဆက်စပ်တဲ့ ကာမတဝေဒနာနှစ်ပါး ရူပဓာတ် အရူပဓာတ်ကို တစ်ဖက်ကထုတ်ပြီးတော့မှ tasseva puggalassa appariyabhāṇe အဲ့လိုထုတ်ရတယ်ပေါ့။ အဲ့လိုလေးသွားရတယ်ပေါ့။ သဘောပေါက်သလား မသိဘူး။ အဲ့ဒါ အတူတူပဲ အတူတူပဲ။ ဟုတ်ပြီ ဟုတ်ပြီ။ အဲ့လိုဆိုလို့ရှိရင် ဒေါ်ဥမာသိန်းက အဲ့ဒီပဋိက္ခနဲ့ဒိဋ္ဌိကို ပူဇော်ကြည့်ရအောင်ပေါ့။ တင်ပါဗျာ။ Yattha yattha paṭighānusayo nānuseti, tattha tattha diṭṭhānusayo nānusetīti. Puthujjanassa kāmadhātuyā duṭṭhu vedanāsu rūpadhātuyā arūpadhātuyā tattha tattha paṭighānusayo nānuseti, no ca tattha tattha diṭṭhānusayo nānuseti. Tasseva puggalassa appariyāpanne tattha tattha paṭighānusayo nānuseti, no ca tattha tattha diṭṭhānusayo nānuseti. Dvenaṃ puggalānaṃ sabbattha paṭighānusayo ca nānuseti, diṭṭhānusayo ca nānuseti. Yathā vā pana yathā diṭṭhānusayo nānuseti, tathā tathā paṭighānusayo nānusetīti dvinnaṃ puggalānaṃ. Kāmadhātuyā dvīsu vedanāsu rūpadhātuyā arūpadhātuyā tesaṃ tathā diṭṭhānusayo nānuseti, no ca tesaṃ tathā paṭighānusayo nānuseti. Tesaññeva puggalānaṃ apariyāpanne tesaṃ tathā diṭṭhānusayo ca nānuseti, paṭighānusayo ca nānuseti. Dvinnaṃ puggalānaṃ sabbattha diṭṭhānusayo ca nānuseti, paṭighānusayo ca nānuseti. ဟုတ်ပြီ။ ဟုတ်ပြီ ဖေ။ ဘုန်းဘုန်း ကောက်ပြမယ်။ ပဋိက္ခနဲ့ ဒိဋ္ဌိကို နုလောမပုစ္ဆာနဲ့ သန္နိဋ္ဌာန်ပုဒ်၏အရာက ပုထုဇဉ်ပုဂ္ဂိုလ်အား ကာမဓာတ် ဝေဒနာဓာတ်ပါ ရူပဓာတ် ရူပဓာတ် အရူပဓာတ်ရ၏။ ထိုပုထုဇဉ်ပုဂ္ဂိုလ်အား အပရိယပါဏတရား အနာဂံရဟန္တာပုဂ္ဂိုလ်တို့အား အနာဂံရဟန္တာပုဂ္ဂိုလ်တို့အား ဓာတ်သုံးပါး ဝေဒနာသုံးပါး အပရိယပါဏတရားလည်း ရ၏လို့ ဆိုမယ်ပေါ့။ အဲ့တော့ သောတာကျလို့ရှိရင်တော့ ဘုန်းကြီးတို့ ကြည့်မယ်ပေါ့။ ပฏิလောမကျတော့ ပฏิလောမပုစ္ဆာနဲ့ သန္နိဋ္ဌာန်ပုဒ်၏အရာက ဒွေနံပုဂ္ဂလာနံ ဒုက္ခယလို့ ထုတ်တဲ့အတွက်ကြောင့်မလို့ သောတာပန် သကဒါဂံပုဂ္ဂိုလ်တို့အား ဒုက္ခဝေဒနာသုံးပါးရ၏။ ထိုသောတာပန် သကဒါဂံပုဂ္ဂိုလ်တို့အား ကာမဓာတ် ဝေဒနာဓာတ် ရူပဓာတ် အရူပဓာတ် အပရိယပါဏတရား ရဟန္တာ အနာဂံရဟန္တာပုဂ္ဂိုလ်တို့အား ဓာတ်သုံးပါး ဝေဒနာသုံးပါးလည်းရ၏။ သံသရာက နောက်သာရ၏လို့ အဲ့လိုဆိုရမယ်ပေါ့။ အဲ့တော့ ဘုန်းကြီးတို့ ဒီမှာ သောတာပန် သကဒါဂံပုဂ္ဂိုလ်တို့ဆိုလို့ရှိရင်လည်း ခုနပြောသလိုပဲ အနုလောမမှာ နှစ်ဖက်ရတယ်မှာ မကောက်ခဲ့ရဘူးပေါ့။ ဒီတစ်ဖက်ကနဲ့ ပฏิလောမကျလို့ရှိရင် ဒွေနံပုဂ္ဂလာနံ ဒုက္ခယ ဝေဒနာယလို့ ထုတ်တဲ့အတွက်ကြောင့်မလို့ တစ်ဖက်ကကို ကောက်ပြီးတော့မှ တစ်ဖက်ကနဲ့ ဆက်စပ်တဲ့ အဲ့ဒီကပုဂ္ဂိုလ်တွေရဲ့ နှစ်ဖက်ကကို ကောက်မယ်ပေါ့။ နောက် လုံးလုံးကျန်ဖြစ်တဲ့ အနာဂံရဟန္တာပုဂ္ဂိုလ်ကို ကောက်မယ်ပေါ့။ အဲ့လိုတွေ ကောက်တယ်ပေါ့။ အဲ့ဒီကဥစ္စာကို ဘုန်းဘုန်းတို့ ပဋိက္ခနဲ့ ဒိဋ္ဌိကို ဘုန်းကြီးတို့ သံဃာတော်များအဆင့်ပဲ ဘုန်းကြီးထင်တော့ 1342 ခု 43 ခုလောက် အဲ့ 1340 ကျော်ခုတွေပေါ့လေ။ အဲ့တုန်းကလည်းပဲ ဘာဖြစ်လို့မလို့ အဲ့ဒီကဥစ္စာ သောတာပန် သကဒါဂံပုဂ္ဂိုလ်တို့ရဲ့ ဒုက္ခဝေဒနာသုံးပါး ရူပဓာတ် အရူပဓာတ်ကို မကောက်ရတယ်လဲပေါ့လေ ဆိုပြီးတော့ အဲ့ဒါမျိုးတွေကို မေးထားတာရှိတယ်။ မေးထားတာရှိတော့ ဘုန်းကြီးတို့ အဲ့မှာ မေးထားတဲ့ အဖြေတော့ မဖတ်ရပါဘူး။ ဘုန်းကြီးတို့ ဒီဥစ္စာကတော့ သူတို့အဖြေမှန်တော့ မသိဘူးပေါ့လေ။ ဒါကတော့ မမေးသင့်တဲ့မေးခွန်းလို့ပဲ ဘုန်းကြီးထင်တာပေါ့လေ။ အဲ့ဒီကဥစ္စာတွေ အဲ့လိုတွေရှိတယ်ပေါ့လေ။ ခု ကာမနဲ့ဒိဋ္ဌိဆိုရင် ပဋိက္ခနဲ့ဒိဋ္ဌိရဲ့ တသဘောတည်းပေါ့။ တသဘောတည်းရှိတယ်ပေါ့။ ဟုတ်ပြီ၊ အဲ့လိုဆိုလို့ရှိရင် ဒီတစ်ခါကျလို့ရှိရင်တော့ ပဋိက္ခနဲ့ ဘုန်းကြီးတို့ဘဝပေါ့။ ပဋိက္ခနဲ့ဘဝကလည်း ဘုန်းဘုန်းတို့ ဒီမဲ့ သတုဏံပုဂ္ဂလာနံလို့ ထုတ်လို့မရဘူး။ ဘာလို့လဲဆိုလို့ရှိရင်တော့ ဒီအနာဂံပုဂ္ဂိုလ်ရဲ့ ဒုက္ခဝေဒနာသုံးပါး ကျန်မှာကြောက်လို့ အဲဒါကြောင့်မလို့ အဲ့လိုမထုတ်ဘူးလို့ မှတ်သားခဲ့ပေါ့။ အဲ့တော့ yattha yattha paṭighānusayo nānuseti, tattha tattha bhavarāgānusayo nānusetīti tiṇṇaṃ puggalānaṃ. Rūpadhātuyā arūpadhātuyā tesaṃ tattha paṭighānusayo nānuseti, no ca tesaṃ tattha bhavarāgānusayo nānuseti. Tesaññeva puggalānaṃ kāmadhātuyā dvīsu vedanāsu apariyappane tesaṃ tattha paṭighānusayo ca nānuseti, bhavarāgānusayo ca nānuseti. အနာဂံပုဂ္ဂလာကဲ anāgāmissa kāmadhātuyā, anāgāmissa rūpadhātuyā arūpadhātuyā tattha tattha paṭighānusayo nānuseti, no ca tattha tattha bhavarāgānusayo nānuseti. Tatheva puggalassa kāmadhātuyā dvīsu vedanāsu apariyappane tesaṃ tattha အဲ့တော့ tatheva puggalassa ပေါင်းလိုက်မယ်ဆိုလို့ရှိရင် tatheva puggalassa ဘုန်းကြီးတို့ အဲ့ဒီမှာဆိုလို့ရှိရင် kāmadhātuyā ဆိုလို့ရှိရင် dvīsu vedanāsu ဆို ဒုက္ခဝေဒနာသုံးပါး ကျန်သွားမှာကြောက်လို့ အဲ့ဒါလေးကို tatheva puggalassa kāmadhātuyā dvīsu vedanāsu apariyappane tattha tattha paṭighānusayo ca nānuseti, bhavarāgānusayo ca nānuseti. Arahato sabbattha paṭighānusayo ca nānuseti, bhavarāgānusayo ca nānuseti. Yato vā pana yattha bhavarāgānusayo nānuseti, tattha tattha paṭighānusayo nānusetīti ဆိုတော့ နိမ့်မရှားက သံသယ ရကြည်တို့ပါဆိုတော့ tiṇṇaṃ puggalānaṃ dukkhāya vedanāya tesaṃ tattha bhavarāgānusayo nānuseti, no ca tesaṃ tattha Paṭighānusayo nānuteti. Kataññā vā puggalānaṃ kāmadhātuyā dhūtuvedanāsu apariyappannā tesaṃ tathā rūpattā arūpattā ကတော့ အနုသေတ ဖြစ်ခဲ့လို့မလို့ သန္နိဋ္ဌာန် ကတည်းက မရခဲ့ဘူး။ ဒါကြောင့် ကျော်ခဲ့တာ။ Kāmadhātuyā dhūtuvedanāsu apariyappannā tesaṃ tathā bhavārakkhanusayo ca nānuteti, paṭighānusayo ca nānuteti. Arahato sabbattha bhavārakkhanusayo ca nānuteti, paṭighānusayo ca nānuteti. အဲ့ဒါလေး ဆိုရမယ်ပေါ့။ အဲ့တော့ ကောက်တဲ့ခါကျလို့ရှိရင် ကြည့်မယ်ပေါ့။ ကောက်တဲ့ခါကျလို့ရှိရင် ဘဝကင်းတဲ့ပုဂ္ဂိုလ်ဌာနကို ကြည့်မယ်။ အဲ့တန်ရမယ်ပေါ့။ အနုလောမပုစ္ဆာနဲ့ သန္နိဋ္ဌာန်ပုဂ္ဂိုလ်ရာက ဘဝကင်းတဲ့ပုဂ္ဂိုလ်နဲ့ ကင်းတဲ့ဌာနကို ကြည့်မယ်။ အနုလောမပုစ္ဆာနဲ့ သန္နိဋ္ဌာန်ပုဂ္ဂိုလ်ရာက ပုထုဇဉ် သောတာပန် သကဒါဂမ် အနာဂမ်ပုဂ္ဂိုလ်တို့အား ရူပဓာတ် အရူပဓာတ် ရ၏။ ထိုပုထုဇဉ် သောတာပန် သကဒါဂမ်ပုဂ္ဂိုလ်အား အနာဂမ်ထက်နဲ့ ပုဂ္ဂိုလ်အား ဒုက္ခဝေဒနာသုံးပါး အပရိယပ္ပန္နတရား၊ အနာဂမ်ပုဂ္ဂိုလ်အား ကာမဓာတ်ဝေဒနာသုံးပါး အပရိယပ္ပန္နတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပ္ပန္နတရားလည်းရ၏။ သံသရာကနောက်သာရ၏။ ပฏิလောမပုစ္ဆာနဲ့ သန္နိဋ္ဌာန်ပုဂ္ဂိုလ်ရာက ပုထုဇဉ် သောတာပန် သကဒါဂမ်ပုဂ္ဂိုလ်တို့အား ဒုက္ခဝေဒနာသုံးပါးရ၏။ ထိုပုထုဇဉ် သောတာပန် သကဒါဂမ်ပုဂ္ဂိုလ်တို့အား ကာမဓာတ်ဝေဒနာနှစ်ပါး အပရိယပ္ပန္နတရားလည်းတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပ္ပန္နတရားလည်းရ၏။ သံသရာကနောက်သာရ၏လို့ အဲ့လို ဖို့ဆိုကြည့်မယ်။ ကဲ အဲ့ဒါ ဒေါက်တာမီမီကနေပြီးတော့ ပူဇော်ကြည့်အောင်ပေါ့။ ပါဗျာ။ Yatha yathā paṭighānusayo nānuseti, tattha tattha bhavarāgānusayo nānusetīti. Tiṇṇaṃ puggalānaṃ dukkha, tiṇṇaṃ puggalānaṃ rūpadhātuyā arūpadhātuyā tesaṃ tattha paṭighānusayo nānuseti. No ca tesaṃ tattha bhavarāgānusayo nānuseti. Tesaññeva puggalānaṃ kāmadhātuyā dvīsu vedanāsu apariyappannā tesaṃ tattha paṭighānusayo ca nānuseti, bhavarāgānusayo ca nānuseti. Anāgamissa rūpadhātuyā arūpadhātuyā tattha tattha paṭighānusayo nānuseti. No ca tattha tattha bhavarāgānusayo nānuseti. Tasseva puggalassa kāmadhātuyā tīsu vedanāsu apariyappannā tattha tattha paṭighānusayo ca nānuseti, bhavarāgānusayo ca nānuseti. Arahato sabbattha paṭighānusayo ca nānuseti, bhavarāgānusayo ca nānuseti. Yatha vā pana yattha bhavarāgānusayo nānuseti, tattha tattha paṭighānusayo nānusetīti. Tiṇṇaṃ puggalānaṃ dukkhāya vedanāya tesaṃ tattha bhavarāgānusayo nānuseti. No ca tesaṃ tattha paṭighānusayo nānuseti. Tesaññeva puggalānaṃ kāmadhātuyā dvīsu vedanāsu apariyappannā tesaṃ tattha bhavarāgānusayo ca nānuseti, paṭighānusayo ca nānuseti. Arahato sabbattha bhavarāgānusayo ca nānuseti, paṭighānusayo ca nānuseti. အနုလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သကဒါဂမ် အနာဂမ်ပုဂ္ဂိုလ်တို့အား ရူပဓာတ် အရူပဓာတ်ရ၏။ ပုထုဇဉ် သောတာပန် သကဒါဂမ်ပုဂ္ဂိုလ်တို့အား ကာမဓာတ်ဝေဒနာနှစ်ပါး အပရိယပ္ပန္နတရားလည်းရ၏။ နောက် အနာဂမ်ပုဂ္ဂိုလ်အား ကာမဓာတ်ဝေဒနာသုံးပါး အပရိယပ္ပန္နတရားလည်းရ၏။ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပ္ပန္နတရားလည်းရ၏။ သံသယကနောက်သာရ၏။ ပฏิလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သကဒါဂမ်ပုဂ္ဂိုလ်တို့အား ဒုက္ခဝေဒနာသုံးပါးရ၏။ ထိုပုထုဇဉ် သောတာပန် သကဒါဂမ်ပုဂ္ဂိုလ်တို့အား ကာမဓာတ်ဝေဒနာနှစ်ပါး အပရိယပ္ပန္နတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပ္ပန္နတရားလည်းရ၏။ သံသယကနောက်သာရ၏။ ပြီးပါပြီဗျာ။ ဟုတ်ပြီ။ အနုလောမပုစ္ဆာနဲ့ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သကဒါဂမ် အနာဂမ်ပုဂ္ဂိုလ်တို့အား ရူပဓာတ် အရူပဓာတ်ရ၏။ ဒါနှစ်ဖက်ရပေါ့။ အဲ့တော့ နှစ်ဖက်ရကို ကောက်တဲ့အခါကျလို့ရှိရင် ပုထုဇဉ် သောတာပန် သကဒါကံ ပုဂ္ဂိုလ်တို့အား ကာမဓာတ် ဝေဒနာနှစ်ပါး အပရိယဘာနာတရား ရ၏လို့ မဆိုနိုင်အောင်ပေါ့။ ရ၏လို့ ဆိုလို့ မရသေးဘူး။ အနာဂံပုဂ္ဂိုလ်အား ကာမဓာတ် ဝေဒနာသုံးပါး အပရိယဘာနာတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယဘာနာတရားလည်း ရ၏လို့ အဲ့လိုဆိုရမှာပေါ့လေ။ အဲ့တော့ ဟို ရ၏ ရ၏ဆိုတာက တစ်ဖက်ရရတာနဲ့ နှစ်ဖက်ရရတာပဲ ရှိတယ်ပေါ့။ အဲ့ဒါကို ထပ်ခါထပ်ခါ ရ၏ ရ၏လို့ မဆိုရဘူးပေါ့။ နောက်တစ်ခေါက် ပြန်ပြောမယ်ပေါ့လေ။ ဒီ အနုလောမပုစ္ဆာနဲ့ သန္နိဋ္ဌာန်ပုဒ်အရက ဇယားကို ကြည့်တာပေါ့။ ကိန်းသောပုဂ္ဂိုလ်နဲ့ ကိန်းသောဌာနအတိုင်း ကောက်မယ်ပေါ့။ ပုထုဇဉ် သောတာပန် သကဒါကံ အနာဂံပုဂ္ဂိုလ်တို့အား ရူပဓာတ် အရူပဓာတ် ရ၏။ ဒါကတော့ ရတယ်။ လေးယောက်လုံးပဲ။ နောက် ပုထုဇဉ် သောတာပန် သကဒါကံနဲ့ အနာဂံ ခွဲလိုက်မယ်။ ဘာလို့လဲဆိုရင်တော့ ပုထုဇဉ် သောတာပန် သကဒါကံပုဂ္ဂိုလ်တို့ကျတော့ ကာမဓာတ်နဲ့ အပရိယဘာနာတရားပဲ ရမယ်။ အနာဂံပုဂ္ဂိုလ်ကျတော့ အဲ့ဒီမဲ့ ကာမဓာတ် ဝေဒနာသုံးပါး ရမယ်။ အပရိယဘာနာတရားရယ်။ အဲ့တဌာနကျန်သွားမှာကြောင့် မပေါင်းဘူးပေါ့။ ဥပ္ပင်းလည်း မပေါင်းဘူး။ အရာကောက်ရင်လည်း မပေါင်းနဲ့ပေါ့။ ပြန်ပြောမယ်ပေါ့။ အနုလောမပုစ္ဆာနဲ့ သန္နိဋ္ဌာန်ပုဒ်အရက ပုထုဇဉ် သောတာပန် သကဒါကံ အနာဂံပုဂ္ဂိုလ်တို့အား ရူပဓာတ် အရူပဓာတ် ရ၏။ ထိုပုထုဇဉ် သောတာပန် သကဒါကံပုဂ္ဂိုလ်တို့အား ကာမဓာတ် ဝေဒနာပါး အပရိယဘာနာတရား မရနိုင်ဘူး။ အနာဂံပုဂ္ဂိုလ်အား ကာမဓာတ် ဝေဒနာသုံးပါး အပရိယဘာနာတရား မရနိုင်ဘူး။ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယဘာနာတရားလည်း ရ၏။ သံသရာကနောက်သာ ရ၏။ အနုလောမပုစ္ဆာနဲ့ သန္နိဋ္ဌာန်ပုဒ်အရက ဆိုတော့မှ ပုထုဇဉ် သောတာပန် သကဒါကံပုဂ္ဂိုလ်တို့အား ဒုက္ခဝေဒနာသုံးပါး ရ၏။ ထိုပုထုဇဉ် သောတာပန် သကဒါကံပုဂ္ဂိုလ်တို့အား ကာမဓာတ် ဝေဒနာနှစ်ပါး အပရိယဘာနာတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယဘာနာတရားလည်း ရ၏လို့ အဲ့လိုလေး ကောက်ရမယ်။ အဲ့ဒါ ဒီလိုဆိုလို့ရှိရင်တော့ ဘုန်းကြီးတို့ ရနိုင်လောက်ပြီလို့ ထင်ပါတယ်။ ဒါဆိုလို့ရှိရင်တော့ ဘုန်းကြီးတို့ အဲ့ဒီ ပဋိက္ခနဲ့ အဝိဇ္ဇာ၊ ကာမနဲ့ အဝိဇ္ဇာ သွားပြီးခဲ့ပြီဆိုရင်တော့ ပဋိက္ခနဲ့ အဝိဇ္ဇာလည်း ဟို ရွှေမန်းတင်မောင်ရဲ့ သီချင်းလိုပဲ ကျွန်တော်လည်း ထိုနည်း၎င်းပေါ့လေ။ ပြတ်ထေဝါနဲ့ ထိုနည်း၎င်း တူတူပဲပေါ့။ အဲ့တော့ ကြည့်မယ်ပေါ့။ ဟို တိဏ္ဍာန်နဲ့ အနာဂံမိတ်သတ်လိုပဲ ပုဂ္ဂိုလ်ကို ခွဲမယ်။ ဘာလို့ ခွဲရမှာလဲဆိုရင် အနာဂံပုဂ္ဂိုလ်က အဲ့သုံးဌာနလုံး တစ်ဖက်က ထုတ်မှာ။ တိဏ္ဍာန်က ဘုန်းကြီးတို့ ဒီဒုက္ခဝေဒနာသုံးပါးက ထုတ်လို့မရဘူး။ အဲ့ဒါကြောင့် ဒုက္ခဝေဒနာကို ကျော်ပြီးတော့မှ ကာမဓာတုက ဒုတိယဝေဒနာ ရူပဓာတုက တစ်ဖက်က ထုတ်မယ်ပေါ့။ အဲ့လိုလေး ရှိတယ်ပေါ့။ ဒါကြောင့် ယထာယထာ paṭighānudayo nānudeti, tattha tattha avijjānudayo nānudetīti. Tiṇṇaṃ puggalānaṃ kāmadhātuyā duṭṭhuvedanāsu rūpadhātuyā arūpadhātuyā tiṭṭhaṃ tattha paṭighānudayo nānudeti, no ca tiṭṭhaṃ tattha avijjānudayo nānudeti. Tiṭṭhañceva puggalānaṃ apariyāpanne tiṭṭhaṃ tattha paṭighānudayo ca nānudeti, avijjānudayo ca nānudeti. အနာဂံမိဿ အနာဂံကျတော့ သုံးဌာနလုံးလေ။ အနာဂံမိဿ kāmadhātuyā duṭṭhuvedanāsu rūpadhātuyā arūpadhātuyā tattha tattha paṭighānudayo nānudeti, no ca tattha tattha avijjānudayo nānudeti. Tatheva puggalassa apariyāpanne tattha tattha paṭighānudayo ca nānudeti, avijjānudayo ca nānudeti. Arahato sabbattha paṭighānudayo ca nānudeti, avijjānudayo ca nānudeti. သတ္တဝါပနာ ပြန်မယ်ဆိုလို့ရှိရင် အဝိဇ္ဇာနုတယသန္နိဋ္ဌာန် ဖြစ်တိုင်းမှာ ပစ္စနိမှာ အာမနာကြီး ထုတ်ရမယ်လို့ ဘုန်းကြီးပြောခဲ့ပြီ။ Yatvā pana yathā avijjānudayo nānudeti, tattha tattha paṭighānudayo nānudetīti āmantā ပေါ့။ ဟုတ်ပြီ၊ အဲ့ဒီကဥစ္စာကို ဒေါ်အိုမာသိန်းကနေ ပူဇော်ကြည့်ရအောင်ပေါ့။ တင်ပါဗျာ။ Yattha yattha paṭighānudayo nānudeti, tattha tattha avijjānudayo nānudetīti. Tiṇṇaṃ puggalānaṃ kāmadhātuyā duṭṭhuvedanāsu rūpadhātuyā arūpadhātuyā tiṭṭhaṃ tattha paṭighānudayo nānudeti, no ca tiṭṭhaṃ tattha avijjānudayo nānudeti. Tiṭṭhañceva puggalānaṃ apariyāpanne tiṭṭhaṃ tattha paṭighānudayo ca nānudeti, avijjānudayo ca nānudeti. Anāgāmittha kāmadhātuyā duṭṭhuvedanāsu rūpadhātuyā arūpadhātuyā tesaṃ tattha paṭighānusayo nānusseti, no ca tesaṃ tattha avijjānusayo nānusseti. Tasseva puggalassa apariyāpanne tassa tattha paṭighānusayo nānusseti, no ca tassa tattha avijjānusayo nānusseti. Arahato sabbattha kāmadhātuyā tīsu vedanāsu. Arahato sabbattha ရပြီဗျာ။ Arahato sabbattha paṭighānusayo ca nānusseti, avijjānusayo ca nānusseti. Yattha vā pana yattha avijjānusayo nānusseti, tassa tattha paṭighānusayo nānussetīti āmantā. ဘုန်းဘုန်း ကောက်ပြမယ် ကြည့်မယ်ပေါ့။ ပုထုဇဉ်သောတာ အနုလောမ ပုစ္ဆာနဲ့ သန္နိဋ္ဌာန် ပုတ်ရေးရာက ပုထုဇဉ် သောတာပန် သကဒါကံ ပုဂ္ဂိုလ်တို့ဟာ ကာမဓာတ် ဝေဒနာနှစ်ပါး ရူပဓာတ် အရူပဓာတ် မရနိုင်ဘူး။ အနာဂံပုဂ္ဂိုလ်ဟာ ဓာတ်သုံးပါး ဝေဒနာသုံးပါး ဓာတ်သုံးပါး ဝေဒနာသုံးပါးရ၏။ ထိုပုထုဇဉ် သောတာပန် သကဒါကံ အနာဂံပုဂ္ဂိုလ်တို့ဟာ အပရိယာပါဏတရား၊ ရဟန္တာပုဂ္ဂိုလ်ဟာ ဓာတ်သုံးပါး ဝေဒနာသုံးပါး အပရိယာပါဏတရားလည်းရ၏။ ဟို arahato sabbattha ဆိုတာ sabbattha ဆိုတာ ဒီလေးခုလုံးကို sabbattha ဆိုတာက ဒီဌာနလေးခုလုံးပဲ၊ အလုံးစုံသောဌာနဆိုတာ ဒီဌာနလေးခုလုံးပဲလို့ ပြောတာပေါ့လေ။ လို့ပြောတာပေါ့။ အဲ့လိုကောက်ရတယ်ပေါ့။ ပြန်ပြောပြမယ်ပေါ့လေ။ အဲ့တော့ ကို ပฏิလောမ အနုလောမ ပုစ္ဆာနဲ့ သန္နိဋ္ဌာန် ပုတ်ရေးရာက ပုထုဇဉ် သောတာပန် သကဒါကံ ပုဂ္ဂိုလ်တို့ဟာ ကာမဓာတ် ဝေဒနာနှစ်ပါး ရူပဓာတ် အရူပဓာတ်၊ အနာဂံပုဂ္ဂိုလ်အား ဓာတ်သုံးပါး ဝေဒနာသုံးပါးရ၏။ ထိုပုထုဇဉ် သောတာပန် သကဒါကံ အနာဂံပုဂ္ဂိုလ်တို့ဟာ အပရိယာပါဏတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယာပါဏတရားလည်းရ၏။ သံသရာကံနောက်သာရ၏။ အနုလောမ ၎င်းနောက်သာရ၏။ ကိုင် ဆက်ပြီးတော့ ကောက်ကြည့်အောင်။ အနုလောမ ပုစ္ဆာ၌ တင်ပါဗျာ။ အနုလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သကဒါကံပုဂ္ဂိုလ်တို့အား ကာမဓာတ် ဝေဒနာနှစ်ပါး ရူပဓာတ် အရူပဓာတ်၊ အနာဂံပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး၊ ထိုပုထုဇဉ် သောတာပန် သကဒါကံ အနာဂံပုဂ္ဂိုလ်တို့အား အပရိယာပါဏတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယာပါဏတရားလည်းရ၏။ သံသရာကံနောက်သာရ၏။ ပฏิလောမ ၎င်းနောက်သာရ၏။ ပြီးပါပြီဗျာ။ ဟုတ်ပြီ။ အဲ့ဒီကဥစ္စာကို ဒေါ်ကြီးစိန်က ပူဇော်ကြည့်အောင်။ နဲ့ ဟို ပဋိက္ခနဲ့ အဝိဇ္ဇာနဲ့ အဝိဇ္ဇာ တင်ပါဗျာ။ Yattha yattha paṭighānusayo nānusseti, tattha tattha avijjānusayo nānussetīti. Tiṇṇaṃ puggalānaṃ kāmadhātuyā dvisu vedanāsu rūpadhātuyā arūpadhātuyā tesaṃ tattha paṭighānusayo nānusseti, no ca tesaṃ tattha avijjānusayo nānusseti. Tesaññeva puggalānaṃ apariyāpanne tesaṃ tattha paṭighānusayo ca nānusseti, avijjānusayo ca nānusseti. Anāgāmissa kāmadhātuyā tīsu vedanāsu rūpadhātuyā arūpadhātuyā tattha tattha paṭighānusayo nānusseti, no ca tattha tattha avijjānusayo nānusseti. Tasseva puggalassa apariyāpanne tattha tattha paṭighānusayo ca nānusseti, avijjānusayo ca nānusseti. Arahato sabbattha paṭighānusayo ca nānusseti, avijjānusayo ca nānusseti. Yattha vā pana yattha avijjānusayo nānusseti, tattha tattha paṭighānusayo nānussetīti āmantā. အနုလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သကဒါကံပုဂ္ဂိုလ်တို့အား ကာမဓာတ် ဝေဒနာနှစ်ပါး ရူပဓာတ် အရူပဓာတ်၊ အနာဂံပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး ရ၏။ ပုထုဇဉ် သောတာပန် သရဂံပုဂ္ဂိုလ်တို့အား အပရိယပန္နတရား အနာဂံပုဂ္ဂိုလ်အား အပရိယပန္နတရား ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပန္နတရားလည်းရ၏။ သံသရာက နောက်သာရ၏။ ပတိလောမ ၎င်းနောက်သာရ၏ပါဖေ။ ပြီးပါပြီဖေ။ ဟုတ်ပြီ။ မာနနဲ့ဒိဋ္ဌိကိုကြည့်မယ်။ နိမ္မာရှာဂသံသယယဇိတုပ္ပါ ဆိုတော့ကြည့်မယ်။ ဒီမာနနဲ့ဒိဋ္ဌိကို သံသယကယပူဇာတိယ ပုထုဇနဿ ဒုက္ခယဝေဒနာယ တဖက်ယထုတ်တော့မှ တတိယပုဂ္ဂလဿ အပရိယပန္တိသွား နောက်ကျတော့ အရဟတောသဗ္ဗထ ဒါပဲရှိတယ်ပေါ့။ ဒါပဲရှိတယ်။ ဒါကအနုလောမထုတ်ဖို့လို့ ပတိလောမကြလို့ရှိရင် ဒီသောတနာ တိဏ္ဍပုဂ္ဂလာနံကို ကာမဓာတုယ ဒုတုယ ရူပဓာတု အရူပဓာတုယ တဖက်ယထုတ်မယ်။ တေသညဝပုဂ္ဂလာနံ ဒုက္ခယဝေဒနာယ အပရိယပန္တိသွားမယ်။ အရဟတောသဗ္ဗထသွားမယ်ပေါ့။ နောက်တစ်ခေါက်ပြန်ပြောမယ်။ မာနမူ ဒိဋ္ဌိမူလီ အနုလောမတဖက်ယက ပုထုဇနဿထုတ်မယ်။ အဲ့ဒီပုဂ္ဂိုလ်နဲ့ဆက်စပ်ပြီးတော့ တတိယပုဂ္ဂလဿ အပရိယပန္တိသွားမယ်။ အရဟတောသဗ္ဗထသွားမယ်။ ပြီးတော့ အနုလောမပဲ။ ပတိလောမကြတော့ အဲ့ဒီမှာ မာနနုတ္တိယကိန်းနဲ့ သောတနာနဲ့ဌာနကိုကြည့်မယ်။ တိဏ္ဍပုဂ္ဂလာနံ ကာမဓာတုယ ဒုတုဝေဒနာတု တဖက်ယထုတ်မယ်။ အဲ့ဒီကပုဂ္ဂိုလ်တွေရဲ့ တေသညဝပုဂ္ဂလာနံ ဒုက္ခယဝေဒနာယ အပရိယပန္တိယ အရဟတောသဗ္ဗထယက နှစ်ဖက်ယသွားမယ်ပေါ့။ ဟုတ်ပြီ။ အနုလောမပုစ္ဆာနဲ့ သန္နိဋ္ဌာန်ပုဂ္ဂိုလ်ယက ပုထုဇဉ်ပုဂ္ဂိုလ်ရ၏။ ထိုပုထုဇဉ်ပုဂ္ဂိုလ်၏အပရိယပန္နတရား ရဟန္တာပုဂ္ဂိုလ်၏ဓာတ်သုံးပါး ဝေဒနာသုံးပါး အပရိယပန္နတရားရ၏။ ခုနက သောတနာတို့ရဲ့ အဲ့ဒီနှစ်ဖက်ယကို ကောက်ရလိမ့်မလားလို့မစဉ်းစားနဲ့။ ပတိလောမကြီးမှာကောက်မှာ။ ပတိလောမပုစ္ဆာနဲ့ သန္နိဋ္ဌာန်ပုဂ္ဂိုလ်ယက သောတာပန် သကဒါဂံ အနာဂံပုဂ္ဂိုလ်တို့အား ကာမဓာတ် ဝေဒနာပါ ရူပဓာတ် အရူပဓာတ်ရ၏။ ထိုသောတာပန် သကဒါဂံ အနာဂံပုဂ္ဂိုလ်တို့အား ဒုက္ခဝေဒနာသုံးပါး အပရိယပန္နတရား ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပန္နတရားလည်းရ၏လို့ အဲ့ဒီမာနနဲ့ဒိဋ္ဌိကို ဒေါက်တာနှင်းလဲ့က ပူဇော်ကြည့်ရအောင်ဗျ။ တင်ပါဗျာ။ Yattha yattha mānānudayo nānudeti, tattha tattha diṭṭhānudayo nānudetīti, puthujjanassa dukkhāya vedanāya tattha tattha mānānudayo nānudeti, no ca tattha tattha diṭṭhānudayo nānudeti. Tatheva puggalassa apariyappane tattha tattha mānānudayo ca nānudeti, diṭṭhānudayo ca nānudeti. Arahato tabbattha mānānudayo ca nānudeti, diṭṭhānudayo ca nānudeti. Yadā vā pana yattha diṭṭhānudayo nānudeti, tattha tattha mānānudayo nānudetīti, tiṇṇaṃ puggalānaṃ kāmadhātuyā dvītu vedanātu rūpadhātuyā arūpadhātuyā tesaṃ tattha diṭṭhānudayo nānudeti, no ca tesaṃ tattha mānānudayo nānudeti. Tesaññeva puggalānaṃ dukkhāya vedanāya apariyappane tesaṃ tattha diṭṭhānudayo ca nānudeti, mānānudayo ca nānudeti. Arahato tabbattha diṭṭhānudayo ca nānudeti, mānānudayo ca nānudeti. အနုလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ်ပုဂ္ဂိုလ်အား ဒုက္ခဝေဒနာသုံးပါးရ၏။ ထိုပုထုဇဉ်ပုဂ္ဂိုလ်အား အပရိယပ္ပန္နတရား၊ ရဟန္တာပုဂ္ဂိုလ်အား ဓာတ်သုံးပါး၊ ဝေဒနာသုံးပါး၊ အပရိယပ္ပန္နတရားလည်းရ၏။ သံသယက နောက်သာရ၏။ ပတိလောမပုစ္ဆာ၌ သန္နိဋ္ဌာန်ပုဒ်၏အရက သောတာပန်၊ သကဒါကံ၊ အနာဂံပုဂ္ဂိုလ်တို့အား ကာမဓာတ်၊ ဝေဒနာနှစ်ပါး၊ ရူပဓာတ်၊ အရူပဓာတ်ရ၏။ ထိုသောတာပန် သကဒါကံ အနာဂံပုဂ္ဂိုလ်တို့အား ဒုက္ခဝေဒနာသုံးပါး အပရိယပန္နတရား ရဟန္တာပုဂ္ဂိုလ်တို့အား ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပန္နတရားလည်းရ၏။ သံသရာက နောက်သာရ၏ပါဘုရား။ အခု ခုန စောစောက မေးတဲ့မေးခွန်းကို ဒီထဲထဲမှာ ပါဘူးလား။ ပါပါတယ်ဗျာ။ ဟို တစ်ဖက်ရပဲ ဟိုဘက် ပฏิလောမဘက်မှာ ပြန်ကောက်လိုက်တာပါဗျာ။ ဟုတ်တယ်၊ တစ်ဖက်ရနဲ့ ဆက်စပ်မှ သူက ကောက်တာပေါ့နော်၊ ထုတ်တယ် ကောက်တယ်ပေါ့။ အဲ့လိုလေးပေါ့လေ။ ဟို ဒါလေးက ဒီတစ်ခုလေး နားလည်ရင် ဒီဟာပြီးပြီ။ ဒါက ဒီပြဿနိက ဒီ point ထုတ်ချက်က ဒါပဲ ဟုတ်လား။ တင်ပါဗျာ။ အဲ့လိုလေးရှိတယ်ပေါ့။ ဟုတ်ပြီ။ အဲ့ဒီက ဒီတစ်ခါကျလို့ရှိရင် မာနနဲ့ဘဝနဲ့သွားမယ်။ မာနနဲ့ဘဝနဲ့သွားမယ်ဆိုရင် ပုဂ္ဂိုလ်ချင်းတူတဲ့အတွက်ကြောင့်မလို့ ဘုန်းကြီးတို့ အနုလောမမှာတော့ အာမန္တထုတ်လိမ့်မယ်။ ပฏิလောမမှာတော့ နိမ္မာရှာကသံသရာရရှိတို့ပါဆိုတော့ catūnaṃ puggalānaṃ kāmadhātuyā ထုတ်မယ်။ Tiṇṇañca va puggalānaṃ dukkhāya vedanāya apariyāpanne ထုတ်မယ်။ ဒါကြတော့ အရဟတော သဗ္ဗဋ္ဌ ထုတ်မယ်ပေါ့။ နောက်တစ်ခေါက် ပြန်ပြောမယ်။ မာနနဲ့ဘဝ အနုလောမမှာ အာမန္တထုတ်မယ်။ ပฏิလောမမှာဆိုရင် yatvā bhaṇḍa yattha bhavarāgānudayo nānudeti tattha mānānudayo nānudeti လားဆိုတော့ နိမ္မာရှာကသံသရာက ပိုတဲ့ဥစ္စာတွေထုတ်မယ်။ Catūnaṃ puggalānaṃ kāmadhātuyā ထုတ်ပြီးတော့မှ tiṇṇañca va puggalānaṃ dukkhāya vedanāya apariyāpanne ထုတ်မယ်။ အရဟတော သဗ္ဗဋ္ဌ ထုတ်မယ်။ အဲ့ဒါလိုပြောလိုက်ခြင်းဖြင့် အဲ့လို မာနနဲ့ဘဝကို ပြောလိုက်ခြင်းဖြင့် မာနနဲ့အဝိဇ္ဇာကို ကြည့်မယ်။ မာနနဲ့အဝိဇ္ဇာဆိုရင် အနုလောမမှာ catūnaṃ puggalānaṃ dukkhāya vedanāya tiṇṇaṃ tattha ထုတ်ပြီးကကြတော့ tiṇṇañca va puggalānaṃ apariyāpanne သွားမယ်။ အရဟတော သဗ္ဗဋ္ဌ သွားမယ်ပေါ့။ တစ်ဆက်တည်း နားလည်ရမှာ။ နောက် ဘဝနဲ့အဝိဇ္ဇာကြည့်၊ ပုဂ္ဂိုလ်အတူပဲလေ။ ပုဂ္ဂိုလ်က လေးယောက် လေးယောက်ချင်းပဲ။ ဘဝနဲ့အဝိဇ္ဇာဆိုလို့ရှိရင် အနုလောမမှာဆိုလို့ရှိရင် catūnaṃ puggalānaṃ kāmadhātuyā tīsu vedanāsu တစ်ဖက်ရ၊ tiṇṇañca va puggalānaṃ apariyāpanne နဲ့ အရဟတော သဗ္ဗဋ္ဌက တစ်ဖက်ရ၊ ပฏิလောမပြန်တော့ အာမန္တ။ အဲ့လိုတွေကို နားလည်ရမယ်ပေါ့။ ဒီဇယားနဲ့ဆိုလို့ရှိရင် ထောက်ခနဲ ထောက်ခနဲ အလားတူရာ သဘောတူရာတွေကို ထောက်ခနဲ ထောက်ခနဲ နားလည်တယ်ပေါ့လေ။ ဟုတ်ပြီ။ အဲ့ဒီက မာနနဲ့ဘဝဟာ အနုလောမမှာ အာမန္တ၊ ပฏิလောမမှာ catūnaṃ puggalānaṃ kāmadhātuyā tīsu vedanāsu လို့ ထုတ်ပြီးတော့မှ tiṇṇañca va puggalānaṃ dukkhāya vedanāya နဲ့ apariyāpanne ရယ် အရဟတော သဗ္ဗဋ္ဌရယ် ဒါက နှစ်ဖက်ရဖြစ်ရောပေါ့။ အေး ဟုတ်ပြီ။ အဲ့ဒီကဥစ္စာကို ဒေါ်ရီစိန်က ပူဇော်ကြည့်အောင်ဗျ။ တင်ပါဘုရား။ Yattha yattha mānānudayo anudeti, tattha tattha bhavarāgānudayo anudetīti. Nānudetīti. မာနနဲ့ဘဝ nānudeti, nānudeti. Catūnaṃ puggalānaṃ kāmadhātuyā dvīsu vedanāsu tesaṃ tattha mānānudayo ဟာ တပည့်တော် မှားနေတာ ဘုရား၊ ကြော့ကြော့။ အနုလောမ အာမန္တလေ။ တင်ပါဘုရား။ Yattha yattha mānānudayo nānudeti, tattha tattha bhavarāgānudayo nānudetīti āmantā. Yattha vā pana yattha bhavarāgānudayo nānudeti, tattha tattha mānānudayo nānudetīti. Catūnaṃ puggalānaṃ kāmadhātuyā dvīsu vedanāsu tesaṃ tattha bhavarāgānudayo nānudeti, no ca tesaṃ tattha mānānudayo nānudeti, tiṇṇañceva puggalānaṃ dukkhāya vedanāya apariyāpanne tesaṃ tattha bhavarāgānudayo ca nānudeti, mānānudayo ca nānudeti, arahato sabbattha bhavarāgānudayo ca nānudeti, mānānudayo ca nānudeti. ပฏิလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ်၊ သောတာပန်၊ သရဂံ၊ အနာဂံပုဂ္ဂိုလ်တို့အား ကာမဓာတ်ဝေဒနာနှစ်ပါးရ၏။ ထိုပုထုဇဉ်၊ သောတာပန်၊ သရဂံ၊ အနာဂံပုဂ္ဂိုလ်တို့အား ဒုက္ခဝေဒနာသုံးပါး၊ အပရိယပန္နတရား၊ ရဟန္တာပုဂ္ဂိုလ်အား ဓာတ်သုံးပါး၊ ဝေဒနာသုံးပါး၊ အပရိယပန္နတရားလည်းရ၏။ သံသရာက နောက်သာရ၏။ အနုလောမ ၎င်းနောက်သာရ၏ပါဘုရား။ ပြီးပါပြီဘုရား။ ဟုတ်ပြီ၊ မာနနဲ့အဝိဇ္ဇာကို ဒေါ်အေးချွာ ပူဇော်ကြည့်အောင်ဗျ။ မာနနဲ့အဝိဇ္ဇာ အတူတူပဲလေ။ Yattha yattha mānānusayo nānussati, tattha tattha avijjānusayo nānussatīti, catunnaṃ puggalānaṃ dukkhāya vedanāya ca. Taṃ tattha mānānusayo nānussati, no ca tesaṃ tattha avijjānusayo nānussati. Cetuññeva puggalānaṃ abyāpannā ca, taṃ tattha mānānusayo ca nānussati, avijjānusayo ca nānussati. Arahato sabbattha mānānusayo ca nānussati, avijjānusayo ca nānussati. Yadā vā pana yattha avijjānusayo nānussati, tattha tattha mānānusayo nānussatīti. Āmantā. အနုလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ် သောတာပန် သရဂံ အနာဂံပုဂ္ဂိုလ်တို့အား ဒုက္ခဝေဒနာသုံးပါးရ၏။ ထိုပုထုဇဉ် သောတာပန် သရဂံ အနာဂံပုဂ္ဂိုလ်တို့အား အပရိယပန္နတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပန္နတရားလည်းရ၏။ အနုလောမသံသရာလည်းရ၏။ သံသရာက ဟုတ်ပါဘူး၊ ပฏิလောမ၎င်းရ၏။ ပြီးပါပြီဗျာ။ ဟုတ်ပြီ ဘုန်းဘုန်းတို့ ဒီတစ်ခါကျလို့ရှိရင် ဝိသိကိစ္ဆာမူ ဘဝမူ ဒီသွားမယ်ပေါ့။ ဝိသိကိစ္ဆာမူ ဘဝမူ ဒီသွားမယ်။ ယဿယဿ ဝိသိကိစ္ဆာနုတယော နာနုသေးတိ တဿတဿ ဘဝရာဂနုတယော နာနုသေးတိ ဒီလားဆိုတော့ ဘုန်းဘုန်းတို့ သောတနာပေါ့။ အဲ့မဲ့ ဟို ပုထုဇဉ်တော့ မထုတ်တော့နဲ့။ ဘာလို့လဲဆိုတော့ သူက အနုသေးတိ ဖြစ်ခဲ့လို့မလို့။ ဒါကြောင့်မလို့ သောတနာ အဲ့ဒီဥစ္စာကို တေနံ ပုဂ္ဂလာနံ ရူပဓာတုယ အရူပဓာတုယ တိသန္တထာ ဝိသိကိစ္ဆာနုတယော နာနုသေးတိ နောစတိသန္တထာ ဘဝရာဂနုတယော နာနုသေးတိ တေတိန ပုဂ္ဂလာနံ ကာမဓာတုယ ဓိတုဝေဒနာတု အပရိယပန္နေ တိသန္တထာ ဒါကြတော့ အရဟတော သဗ္ဗထ သွားမယ်ပေါ့။ အဲ ပฏิလောမကျလို့ရှိရင်တော့ ဘုန်းဘုန်းတို့ ယဿဝပနယထ ဘဝရာဂနုတယော နာနုသေးတိ တဿတဿ ဝိသိကိစ္ဆာနုတယော နာနုသေးတိဆိုရင် ပုထုဇနဿ ကာမဓာတုယ ဓိတုဝေဒနာတု တို့သွားမယ်။ ဒါကြတော့ သတ္တဝပုဂ္ဂလဿ အပရိယပန္နေ သွားမယ်။ အရဟတော သဗ္ဗထ သွားမယ်ပေါ့။ အဲ့လိုလေးသွားမယ်ပေါ့။ အဲ့လိုလေးသွားမယ်။ ပြန်ပြောမယ်။ အဲ့တော့ ဝိသိကိစ္ဆာနဲ့ ဘဝဟာလည်း အနုလောမတပည့်က တေနံ ပုဂ္ဂလာနံ ရူပဓာတုယ အရူပဓာတုယ အဲ့ဒါက တစ်ဖက်က၊ နှစ်ဖက်က တေတိညော ပုဂ္ဂလာနံ ကာမဓာတုယ ဓိတုဝေဒနာတုနဲ့ အပရိယပန္နေက တစ်ဖက်က အရဟတော သဗ္ဗထ နှစ်ဖက်ကဖြစ်ကော။ ပฏิလောမပြန်တော့ ပฏิလောမပြန်တော့ ပုထုဇနဿ ကာမဓာတုယ ဓိတုဝေဒနာတု တစ်ဖက်က၊ သတ္တဝပုဂ္ဂလဿ အပရိယပန္နေနဲ့ အရဟတော သဗ္ဗထက နှစ်ဖက်ကပေါ့။ အဲ့ဒီကဥစ္စာကို အနုလောမပုစ္ဆာနဲ့ သန္နိဋ္ဌာန်ပုဒ်အရက သောတာပန် သကဒါဂံ အနာဂံပုဂ္ဂိုလ်တို့ဟာ ရူပဓာတ် အရူပဓာတ်ရ၏။ ထိုသောတာပန် သကဒါဂံ အနာဂံပုဂ္ဂိုလ်တို့ဟာ ကာမဓာတ် ဝေဒနာသုံးပါး အပရိယပန္နတရား၊ ရဟန္တာပုဂ္ဂိုလ်ဟာ ဓာတ်သုံးပါး ဝေဒနာသုံးပါး အပရိယပန္နတရားလည်းရ၏။ သံသရာကနောက်သာရ၏။ ပฏิလောမပုစ္ဆာ၌ သန္နိဋ္ဌာန်ပုဒ်အရက ပုထုဇဉ်ပုဂ္ဂိုလ်ဟာ ကာမဓာတ် ဝေဒနာသုံးပါးရ၏။ ထိုပုထုဇဉ်ပုဂ္ဂိုလ်ဟာ အပရိယပန္နတရား၊ ရဟန္တာပုဂ္ဂိုလ်ဟာ ဓာတ်သုံးပါး ဝေဒနာသုံးပါး အပရိယပန္နတရားလည်းရ၏လို့ ဆိုရမှာပေါ့။ အခု ကောက်နည်းစနစ်တွေ ထုတ်နည်းစနစ်တွေကတော့ အတူတူပါပဲ။ ဒီအနုလောမမှာဆိုလို့ရှိရင် ပုထုဇဉ်ပုဂ္ဂိုလ်ရဲ့ အပရိယပန္နတရားကို ဘာလို့မထုတ်ခဲ့ရတာလဲဆိုလို့ရှိရင်တော့ ဒီပฏิလောမမှာ ဆက်စပ်ပြီးတော့ ထုတ်ရမှာဖြစ်တယ်လို့ အဲ့လိုလေး နားလည်ရမယ်ပေါ့။ ဟုတ်ပြီ။ အဲ့ဒီကဥစ္စာကိုလည်းပဲ အဲ့ဒါ ဒေါက်တာမီမီကနေ ပူဇော်ကြည့်အောင်ပေါ့။ Yattha yattha vicikicchānusayo nānussati, tattha tattha bhavarāgānusayo nānussatīti. Tiṇṇaṃ puggalānaṃ rūpadhātuyā arūpadhātuyā tesaṃ tattha vicikicchānusayo nānussati, no ca tesaṃ tattha bhavarāgānusayo nānussati. Desīyeva puggalānaṃ kāmadhātuyā ṭhitu vedanāsu appariyāpanne tesaṃ tattha vicikicchānusayo ca nānussati, bhavarāgānusayo ca nānussati. Arahato sabbattha vicikicchānusayo ca nānussati, bhavarāgānusayo ca nānussati. Yattha vā pana yattha bhavarāgānusayo nānussati, tattha tattha vicikicchānusayo nānussatīti. Puthujjanassa kāmadhātuyā ṭhitu vedanāsu tattha tattha bhavarāgānudayo nānudeti. No ca tattha tattha vicikicchānudayo nānudeti. Tatheva puggalassa apariyāpanne tattha tattha bhavarāgānudayo ca nānudeti, vicikicchānudayo ca nānudeti. Arahato sabbattha bhavarāgānudayo ca nānudeti, vicikicchānudayo ca nānudeti. အနုလောမပုစ္ဆာ၌ သန္နိဋ္ဌာန်ပုဒ်၏အရက သောတာပန် သကဒါကံ အနာဂံပုဂ္ဂိုလ်တို့အား ရူပဓာတ် အရူပဓာတ် အရူပဓာတ်ရ၏။ ထိုသောတာပန် သကဒါကံ အနာဂံပုဂ္ဂိုလ်တို့အား ကာမဓာတ် ဝေဒနာသုံးပါး အပရိယာပန္နတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယာပန္နတရားလည်းရ၏။ သံသရာက နောက်သာရ၏။ ပฏิလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ်ပုဂ္ဂိုလ်အား ကာမဓာတ် ဝေဒနာသုံးပါးရ၏။ ထိုပုထုဇဉ်ပုဂ္ဂိုလ်အား အပရိယာပန္နတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယာပန္နတရားလည်းရ၏။ သံသရာက နောက်သာရ၏။ ပြီးပါပြီဗျာ။ ဟုတ်ပြီ၊ ဒီတစ်ခါကျလို့ရှိရင် ဝိသိကိစ္ဆာမူ အဝိဇ္ဇာမူလီပေါ့။ ဝိသိကိစ္ဆာမူ အဝိဇ္ဇာမူလီဆိုတော့ ဘုန်းဘုန်းတို့ နိမ့်မာရှာက သံသယရရှိထုတ်ပါဆိုတော့ အဲ့ဒီမှာ အနုလောမမှာ တိဏ္ဍပုဂ္ဂလာနံ ကာမဓာတုယ တိသုဝေဒနာသု ရူပဓာတု အရူပဓာတုယ တိသန္တဋ္ဌလို့ အဲ့ဒါ သောတနာပေါ့၊ ပုထုဇဉ်မပါဘူး။ ပုထုဇဉ်က ဝိသိကိစ္ဆာနုတယ အနုသေတိဖြစ်နေလို့ ကင်းနေလို့ အဲ့ဒီသောတနာပေါ့၊ တိဏ္ဍပုဂ္ဂလာနံကို သုဋ္ဌာနထုတ်၊ တေသညောပုဂ္ဂလာနံ အပရိယာပန္နထုတ်ပြီးတော့မှ အရဟတောသဗ္ဗဋ္ဌထုတ်ရုံပဲရှိတယ်ပေါ့။ ကောက်တဲ့ခါကျလို့ရှိရင်လည်းပဲ အနုလောမပုစ္ဆာနှင့် သန္နိဋ္ဌာန်ပုဒ်အရက သောတာပန် သကဒါကံ အနာဂံပုဂ္ဂိုလ်တို့အား ဓာတ်သုံးပါး ဝေဒနာသုံးပါးရ၏။ ထိုသောတာပန် သကဒါကံ အနာဂံပုဂ္ဂိုလ်တို့အား အပရိယာပန္နတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယာပန္နတရားရ၏လို့ ဆိုရမယ်၊ ကောက်ရမယ်ပေါ့။ ကိုင် ဒါဆိုလို့ရှိရင် ဒေါက်တာနှင်းလျာ ဝိသိကိစ္ဆာမူ အဝိဇ္ဇာမူလီကို ဆိုမယ်၊ ကောက်မယ်ပေါ့။ တင်ပါဗျာ။ Yattha yattha vicikicchānudayo nānudeti, tattha tattha avijjānudayo nānudetīti. Tiṇṇaṃ puggalānaṃ kāmadhātuyā ṭhitū vedanātu rūpadhātuyā arūpadhātuyā tesaṃ tattha vicikicchānudayo nānudeti. No ca tesaṃ tattha avijjānudayo nānudeti. Etenyeva puggalānaṃ apariyāpanne tesaṃ tattha vicikicchānudayo ca nānudeti, avijjānudayo ca nānudeti. Arahato sabbattha vicikicchānudayo ca nānudeti, avijjānudayo ca nānudeti. Yathā vā pana yathā avijjānudayo nānudeti, tattha tattha vicikicchānudayo nānudetīti āmantā. အနုလောမပုစ္ဆာ၌ သန္နိဋ္ဌာန်ပုဒ်၏အရက သောတာပန် သကဒါကံ အနာဂံပုဂ္ဂိုလ်တို့အား ကာမဓာတ် ဝေဒနာသုံးပါး ရူပဓာတ် အရူပဓာတ်ရ၏။ ထိုသောတာပန် သကဒါကံ အနာဂံပုဂ္ဂိုလ်တို့အား အပရိယာပန္နတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယာပန္နတရားလည်းရ၏။ သံသရာက နောက်သာရ၏။ ပฏิလောမ ၎င်းနောက်သာရ၏ပါဘုရား။ ဟုတ်ပြီ၊ ဘုန်းကြီးတို့ ဒေါက်တာနှင်းလဲ့ စောစောကမေးတဲ့မေးခွန်းကို ပြန်ပြောအောင်မယ်ဆိုရင် ခုပုထုဇဉ်ပုဂ္ဂိုလ်ရဲ့ အပရိယာပန္နတရား မကောက်ရဘူးလားဆိုတော့ မကောက်ရတော့ဘူး။ ဒီမှာတော့ တစ်ဖက်ရနဲ့ဆက်ဆက်ပြီးတော့ ထုတ်ရတဲ့ဝိပင်းကိုသာ ထုတ်တယ် ကောက်တယ်ပေါ့လေ။ အဲဒါကြောင့်မလို့ မရဘူးလားဆိုတော့ ရတယ်၊ ရတော့ရတယ်၊ ဒါပေမဲ့ ကောက်စရာ မလိုတော့ မလိုဘူးပေါ့။ အဲ့လိုလေး နားလည်ရမယ်ပေါ့။ အဲ့လိုလေး နားလည်ရမယ်။ အဲ့တော့ ဘဝနဲ့ အဝိဇ္ဇာတော့ စောစောကဟောပြီးပြီ။ Catunnaṃ puggalānaṃ kāmadhātuyā ṭhitū vedanātu တစ်ဖက်ရထုတ်ပြီးတော့မှ tesaññeva puggalānaṃ apariyāpanne arahato sabbattha လို့ ထုတ်ပြီးသား။ ပฏิလောမပြန်တော့ āmantā ဆိုတာကို ဘုန်းဘုန်းတို့ ထုတ်ပြီးပြီ။ အခု ဧကမူပြီးသွားပြီပေါ့။ ဧကမူ 21 ရက်မကက ဘုန်းကြီးအင်မတန်ပျင်းတာဗျ။ ဘယ်လိုကြီးပျင်းမှန်းမသိဘူး။ ခရီးမပေါက်ဖြစ်နေတာ။ အဲ့ဒါ ပြည်လမ်းကိုကားမောင်းရတယ်လို့ပဲ။ အဲ့ဒါ ပြည်လမ်းကိုကားမောင်းတော့ အဲ့ဒါ ဆိုက်ကားနဲ့ မြင်းလှည်းနဲ့ လူနဲ့ နွားလှည်းနဲ့ဆိုတော့ မြန်မြန်ကိုမောင်းလို့မရဘူး။ မောင်းလို့မရဘူးဖြစ်နေတာပေါ့။ အဲ့ဒါ highway ကမောင်းချလိုက်တယ် ဝေါကနဲ့ဆို ကားရောက်သွားတာ။ အဲ့တော့ ဘုန်းကြီးတို့ ဧကမူတော့ ပြီးသွားပြီ၊ 21 ရပ်မဂ္ဂ ပြီးသွားပြီပေါ့။ အဲ့တော့ ဒွိမူကို သွားအောင်ပေါ့။ ဒွိမူကို သွားအောင်ဆိုတော့ ဘုန်းဘုန်းတို့ ယတ္တယထာ ကာမရာဂာနုတယောစ ပဋိဃာနုတယောစ နာနုသန္တိ နှစ်ပါးစုံ မဂ္ဂိန္ဒာ ကြည့်မယ်၊ နားထောင်မယ်ပေါ့။ နှစ်ပါးစုံ မဂ္ဂိန္ဒာဆိုလို့ရှိရင် ပုထုဇဉ် သောတာပန် သကဒါဂမ် ပုဂ္ဂိုလ်တို့ရဲ့ ဒုက္ခဝေဒနာသုံးပါးနဲ့ ကာမဓာတ်ကတော့ အနုလောမမှာ စဉ်းစားစရာမလိုတော့၊ စဉ်းစားစရာမလိုတော့ ပုထုဇဉ် သောတာပန် သကဒါဂမ် ပုဂ္ဂိုလ်သုံးယောက်တို့ရဲ့ ရူပဓာတ် အရူပဓာတ် အပရိယပန္နတရားပဲ ရတယ်လို့ အနုလောမမှာ မှတ်သားထား၊ မှတ်သားထားအောင်ပေါ့။ ဟုတ်ပြီ၊ ကြည့်မယ်ပေါ့။ နိမ့်မာရှကာ သံသယ ယ ကျိတုပ္ပါ ဆိုတဲ့ စကားတွေကလည်းပဲ ခေါင်းထဲမှာ ထည့်ထား။ နိမ့်အောက်ပေါ့။ ပြစ္ဆနိမ့်မဲ့ အောက်ပုဂ္ဂိုလ် အောက်ဌာနက စထုတ်တယ်ဆိုတဲ့ ဥစ္စာလေးပေါ့။ ယတ္တယထာ ကာမရာဂာနုတယောစ ပဋိဃာနုတယောစ နာနုသန္တိ။ ယတ္တယထာ မာနာနုတယော နာနုသန္တိတိလားဆိုလို့ရှိရင် ပုဂ္ဂိုလ်က မာနာနုတယမယ် လေးယောက်ရှိသော်လည်းပဲ ပုသောသကို ရူပဓာတ် အရူပဓာတ်နဲ့ ထုတ်မယ်။ အနာ တတေဝ တေတည ပုဂ္ဂလာနံ ဆိုပြီးတော့မှ အပရိယပန္န ထုတ်မယ်။ အနာဂမ်ပုဂ္ဂိုလ်ကို ကာမဓာတုယ တုတုဝေဒနာ ရူပဓာတုယ အရူပဓာတုယ တစ်ဖက်ရ ထုတ်မယ်။ တတေဝ ပုဂ္ဂလာသ ကာမဒုက္ခယ ဝေဒနာ အပရိယပန္န သွားမယ်။ အရဟတော သဗ္ဗထာ သွားမယ်ပေါ့။ ဟော ဒီလိုလေးရှိတယ်။ ဒါ လမ်းလေး အလိုတူ ကြောင်းထားပေါ့။ ပြန်ပြောမယ်ပေါ့။ ယတ္တယထာ ကာမရာဂာနုတယောစ ပဋိဃာနုတယောစ နာနုသန္တိ။ တတ္တတထာ မာနာနုတယော နာနုသန္တိတိ တေနံ ပုဂ္ဂလာနံ ရူပဓာတုယ အရူပဓာတုယ တေသန္တထ ကာမရာဂာနုတယောစ ပဋိဃာနုတယောစ နာနုသန္တိ။ နောစ တေသန္တထ မာနာနုတယော နာနုသန္တိ။ တေတည ပုဂ္ဂလာနံ အပရိယပန္န တေသန္တထ ကာမရာဂာနုတယောစ ပဋိဃာနုတယောစ နာနုသန္တိ။ မာနာနုတယောစ နာနုသန္တိ။ အနာဂမ်အတွက်က နှစ်ချက်လုံး ထုတ်မယ်။ အနာဂမ်ပိဿ ကာမဓာတုယ တုတုဝေဒနာတု ရူပဓာတုယ အရူပဓာတုယ တတ္တတထလို့ နှစ်ဌာနထုတ်။ ကာမရာဂာနုတယောစ ပဋိဃာနုတယော နာနုသန္တိ။ နောစ တတ္တတထ နောစ တေသန္တထ မာနာနုတယော နာနုသန္တိ။ တတေဝ ပုဂ္ဂလာသ ဒုက္ခယ ဝေဒနာယ အပရိယပန္န တတ္တတထ ကာမရာဂာနုတယောစ ပဋိဃာနုတယောစ နာနုသန္တိ။ မာနာနုတယောစ နာနုသန္တိ။ အရဟတော သဗ္ဗထာ ကာမရာဂာနုတယောစ ပဋိဃာနုတယောစ နာနုသန္တိ။ မာနာနုတယောစ နာနုသန္တိ။ ယတဝပန္န ယထာ မာနာနုတယော နာနုသန္တိ ဆိုလို့ရှိရင် သူက လွတ်နေတဲ့ဌာန ကြည့်မယ်ဆိုရင် ဒုက္ခဝေဒနာသုံးပါး ရနေပြီ။ ယတဝပန္န ယထာ မာနာနုတယော နာနုသန္တိ တတ္တတထ ကာမရာဂာနုတယောစ ပဋိဃာနုတယောစ နာနုသန္တိလား ဆိုလို့ရှိရင် အဲ့တော့ ဒုက္ခဝေဒနာသုံးပါး တေနံ ပုဂ္ဂလာနံပေါ့။ ဒါကို တေနံ ပုဂ္ဂလာနံ ဒုက္ခယ ဝေဒနာယ တေသန္တထ မာနာနုတယောစ ကာမရာဂာနုတယောစ နာနုသန္တိ။ နောစ တေသန္တထ ပဋိဃာနုတယော နာနုသန္တိ။ ဟို သန္နိဋ္ဌာန်ကလေးကိုပဲ အနုသန္တိဖြစ်ခဲ့လို့ ကာမနဲ့ ရူပဓာတုယတို့က နှစ်ဌာနက မထုတ်ရဘူး။ တေတည ပုဂ္ဂလာနံ အပရိယပန္န တေသန္တထ မာနာနုတယောစ နာနုသန္တိ။ ကာမရာဂာနုတယောစ ပဋိဃာနုတယော နာနုသန္တိ။ အရဟတော သဗ္ဗထာ ထုတ်မယ်ပေါ့။ အဲ့လိုလေး ထုတ်မယ်ပေါ့။ ဒါ ဒွိမူပေါ့။ အကျဉ်းချုပ် ပြန်ပြောအောင်မယ်။ အကျဉ်းချုပ် ပြန်ပြောမယ်။ ဒွိမူ မာနမူလီ အနုလောမ တစ်ဖက်အနေနဲ့ ပုသောသကို တေနံ ပုဂ္ဂလာနံအနေနဲ့ ရူပဓာတုယ အရူပဓာတုယ ထုတ်ပြီးတော့မှ တေတည ပုဂ္ဂလာနံ အပရိယပန္န တစ်ဖက်ရ ထုတ်မယ်။ အဲ့ဒီက ပုဂ္ဂိုလ်အတွက်က ပြီးပြီ။ အနာဂမ်ပုဂ္ဂိုလ်အတွက် ကြည့်မယ်။ အနာဂမ်ပုဂ္ဂိုလ်က နှစ်ဌာနလုံး ထုတ်မယ်။ သန္နိဋ္ဌာန် အနာဂမ် မပါခဲ့လို့ အနာဂမ်ပိဿ ကာမဓာတုယ တုတုဝေဒနာတု ရူပဓာတုယ အရူပဓာတုယ တတ္တတထ တစ်ဖက်ရ ထုတ်ပြီးတော့မှ တတေဝ ပုဂ္ဂလာသ ဒုက္ခဝေဒနာယ အပရိယပန္န တတ္တတထ ယု နှစ်ဖက်ရ ထုတ် အရဟတော သဗ္ဗထာ ထုတ်။ ပฏิလောမကျလို့ရှိရင် တေနံ ပုဂ္ဂလာနံ ဒုက္ခယ ဝေဒနာယ တေသန္တထ မာနာနုတယောစ ကာမရာဂာနုတယောစ နာနုသန္တိ။ နောစ ပဋိဃာနုတယော နာနုသန္တိလို့ ထုတ်မယ်။ တေတည ပုဂ္ဂလာနံ အရဟတောသဗ္ဗ တေတည ပုဂ္ဂလာနံ အပရိယပန္နနဲ့ အရဟတော သဗ္ဗထာ သွားမယ်ပေါ့။ ဟုတ်ပြီ။ အဲ့ဒီက ဒွိမူ မာနမူလီကို ဒေါက်တာမီမီကနေပြီးတော့ ပူဇော်ကြည့်အောင်။ ယတ္တယထာ kāmarāgānudayo ca paṭighānudayo ca nānuttanti, tattha tattha mānānudayo nānuttantīti, tiṇṇaṃ puggalānaṃ rūpadhātuyā arūpadhātuyā. Tesaṃ tattha kāmarāgānudayo ca paṭighānudayo ca nānuttanti, no ca tesaṃ tattha mānānudayo nānuttanti. Tesaññeva puggalānaṃ, tesaññeva puggalānaṃ, Apariyāpanne te taṃ tathā kāmarāgānudayo ca paṭighānudayo ca nānudeti, mānānudayo ca nānudeti. Anāgamittha, anāgamittha kāmadhātuyā dvīsu vedanāsu rūpadhātuyā arūpadhātuyā tattha tattha, tattha tattha kāmarāgānudayo ca paṭighānudayo ca nānudeti, no ca tattha tattha mānānudayo nānudeti. Tatheva puggalassa dukkhāya vedanāya tattha tattha kāmarāgānudayo ca dukkhāya vedanāya apariyāpanne ကျန်သေး dukkhāya vedanāya apariyāpanne, apariyāpanne tattha tattha kāmarāgānudayo ca paṭighānudayo ca nānudeti, mānānudayo ca nānudeti. Arahato sabbattha kāmarāgānudayo ca paṭighānudayo ca nānudeti, mānānudayo ca nānudeti. Yathā vā pana yathā mānānudayo nānudeti, tattha tattha kāmarāgānudayo ca paṭighānudayo ca nānudetīti. Tiṇṇaṃ puggalānaṃ dukkhāya vedanāya, dukkhāya vedanāya tesaṃ tathā mānānudayo ca kāmarāgānudayo ca nānudeti, no ca tesaṃ tathā paṭighānudayo nānudeti. Tesaññeva puggalānaṃ, tesaññeva puggalānaṃ apariyāpanne, apariyāpanne tesaṃ tathā mānānudayo ca nānudeti, kāmarāgānudayo ca paṭighānudayo ca nānudeti. Arahato sabbattha mānānudayo ca nānudeti, kāmarāgānudayo ca paṭighānudayo ca nānudeti. ပြီးပါပြီဗျာ။ အဲ့ဒါလေးကို ဘုန်းဘုန်းကောက်ပြမယ် ကြည့်မယ်ပေါ့။ ဟို ပါဠိတော်တိုင်း ကောက်မယ်ပေါ့လေ။ နုလောမပုစ္ဆာနဲ့ သန္နိဋ္ဌာန်ပုဂ္ဂိုလ်ရာဂ ပုထုဇဉ် သောတာပန် သကဒါကံပုဂ္ဂိုလ်တို့အား ရူပဓာတ် အရူပဓာတ် အနာဂံပုဂ္ဂိုလ်အား ကာမဓာတ် ဝေဒနာ ရူပဓာတ် အရူပဓာတ်ရ၏။ ထိုပုထုဇဉ် သောတာပန်ပုဂ္ဂိုလ်တို့အား အပရိယပါဏတရား အနာဂံပုဂ္ဂိုလ်အား ဒုက္ခဝေဒနာသုံးပါး အပရိယပါဏတရား ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပါဏတရားလည်းရ၏။ သံသရာကနောက်သာရ၏။ ပฏิလောမပုစ္ဆာနဲ့ သန္နိဋ္ဌာန်ပုဂ္ဂိုလ်ရာဂ ပုထုဇဉ်သောတာပန် သကဒါကံပုဂ္ဂိုလ်တို့အား ဒုက္ခဝေဒနာသုံးပါးရ၏။ ထိုပုထုဇဉ်သောတာပန် သကဒါကံပုဂ္ဂိုလ်တို့အား အပရိယပါဏတရား ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပါဏတရားလည်းရ၏လို့ အဲ့လိုလေးကောက်မယ်ပေါ့ ဟုတ်လား။ အဲ့ဒါဘုန်းကြီးတို့ ကဲ ဒေါက်တာမီက ကောက်ပြီးကြည့်ရမှာ။ နုလောမပုစ္ဆာနဲ့ သန္နိဋ္ဌာန်ပုဂ္ဂိုလ်ရာဂ ဒီမှာဗျာ ဒီမှာဗျာ ဟို ဒီဘက်မှာတစ်ခုမေးမလို့ပါဗျာ။ ဟိုက နှစ်ခုကလေ တစ်စိတ်စီရတာမဟုတ်လားဗျာ။ ဟိုကလေ ဒုက္ခဝေဒနာ ပฏิလောမဘက်မှာလေ ဒုက္ခဝေဒနာသုံးပါးက မာနရော ကာမရောဆိုတော့ တစ်စိတ် ဟုတ်တယ် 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 သန္နိဋ္ဌာန် ဟုတ်တယ် သန္နိဋ္ဌာန်ပုဂ္ဂိုလ်ရတယ် ဟုတ်တယ် ဟုတ်တယ် ဒါဟို မာနနုတယောစ ကာမရာဂနုတယောစ ဟုတ်တယ် ပုဂ္ဂိုလ်ကောင်းအောင် ဟုတ်တယ် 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 ပါဗျာ တင်ပါဗျာ အဲ့လိုကောက်လိုက်ပါမယ်ဗျာ။ အဲ ကောင်းမယ်။ ပိတ်ပြီးဆိုနေရဗျာ။ နုလောမပုစ္ဆာ၌ သန္နိဋ္ဌာန်ပုဂ္ဂိုလ်၏အရာက ပုထုဇဉ် သောတာပန် သကဒါကံပုဂ္ဂိုလ်တို့အား ရူပဓာတ် အရူပဓာတ် နောက် ရူပဓာတ် အနာဂံပုဂ္ဂိုလ်အား ကာမဓာတ် ဝေဒနာနှစ်ပါး ကာမဓာတ် ဝေဒနာနှစ်ပါး အပရိယပါဏတရားရ၏။ ရူပဓာတ် အရူပဓာတ်ရ၏။ ဟုတ်ကဲ့ ပြန်ကောက်မယ်ဗျာ။ အနုလောမပုစ္ဆာ၌ သန္နိဋ္ဌာန်ပုဂ္ဂိုလ်၏အရာက ပုထုဇဉ် သောတာပန် သကဒါကံပုဂ္ဂိုလ်တို့အား ရူပဓာတ် အရူပဓာတ် အနာဂံပုဂ္ဂိုလ်အား ကာမဓာတ် ဝေဒနာနှစ်ပါး ရူပဓာတ် အရူပဓာတ်ရ၏။ နောက် ထိုပုထုဇဉ် သောတာပန် သကဒါကံပုဂ္ဂိုလ်တို့အား အပရိယပါဏတရား အပရိယပါဏ အနာဂံပုဂ္ဂိုလ်အား ဒုက္ခဝေဒနာသုံးပါး အပရိယပါဏတရား ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပါဏတရားလည်းရ၏။ သံသရာကနောက်သာရ၏။ ပฏิလောမပုစ္ဆာ၌ ပฏิလောမပုစ္ဆာ၌ မာနာနုတယောစ ကာမရာဂနုတယောစ နာနုသန္တိဟူသော သန္နိဋ္ဌာန် သံသရာပုဂ္ဂိုလ်တစိတ်အရာက ဒုက္ခဝေဒနာသုံးပါး ဒုက္ခဝေဒနာ ပုထုဇဉ်။ ပြောအောင်ပါ။ ပုထုဇဉ် သောတာပန် ဒီမှာဗျာ။ ပုထုဇဉ် သောတာပန် သကဒါကံ ပုဂ္ဂိုလ်တို့အား ဒုက္ခဝေဒနာ သုံးပါးရ၏။ နောက် ထိုပုထုဇဉ် သောတာပန် သကဒါကံ ပုဂ္ဂိုလ်တို့အား အပရိယပန္နတရား၊ ရဟန္တာပုဂ္ဂိုလ်အား ဓာတ်သုံးပါး၊ ဝေဒနာသုံးပါး၊ အပရိယပန္နတရားလည်းရ၏။ သံသရာက နောက်သာရ၏ပါဗျာ။ ဟုတ်ပြီ၊ ဘုန်းဘုန်းတို့ အဲ့လိုတွေပဲ နိမ့်မာရှာက သံသရာအရ ကြည့်ထုတ်ပါဆိုတဲ့ ဥစ္စာတွေပေါ့လေ။ အဲ့လိုဆိုတော့ ဘုန်းကြီးတို့ အခု ဒွိမူ ဒိဋ္ဌာနုဿယမူ ရှိမယ်။ အဲ့တော့ ဘုန်းကြီးတို့ ပုထုဇနဿဆိုပြီးတော့ ထုတ်ရမှာပေါ့လေ။ ပုထုဇနဿကလည်းပဲ အဲ့ဒီမဲ့ နံပါတ် ရူပဓာတု အရူပဓာတု ထုတ်ရမယ်။ ဒီပုထုဇဉ် သောတာပန် သကဒါကံ ပုဂ္ဂိုလ်တို့ရဲ့ ဒီဒုက္ခဝေဒနာသုံးပါးနဲ့ ကမ္မဋ္ဌဝေဒနာပါးက သန္နိဋ္ဌာန်မရဘူး။ ဒါကြောင့် နိမ့်မာရှာက သံသရာအကျ ကြည့်ထုတ်ပါဆိုတော့ ပုထုဇနဿ ရူပဓာတု အရူပဓာတုယ တဿတဿ ကမ္မရာဂာနုဿယော စ ပဋိဃာနုဿယော နာနုဿန္တိ နော စ တဿတဿ ဝိသိကိစ္ဆာနုဿယော နာနုဿန္တိ တသွော ပုဂ္ဂလဿ အပရိယပန္နေ သွားမယ်ပေါ့။ ဒါနောက်ကျတော့မှ ဘုန်းကြီးတို့ ဒွေနံ ပုဂ္ဂလာနံ သဗ္ဗထာ သွားမယ်။ ပฏิလောမကျလိမ့်မယ်ဆိုလို့ရှိရင်တော့ ဘုန်းဘုန်းတို့ သောတာကို ဘုန်းကြီးတို့ ဒုက္ခဝေဒနာသုံးပါးလည်း သွားမယ်၊ ကမ္မဋ္ဌာန်လည်း သွားမယ်။ နှစ်ဖက်ကတော့ ရူပဓာတ် အရူပဓာတ် အပရိယပန္န သွားမယ်။ အဲ့ဒီတော့ ခုနက ဒေါက်တာမီပြောသလိုပဲ သန္နိဋ္ဌာန် သံသရာ ပုထုဇဉ်အရာ ဖြစ်လိမ့်မယ်ပေါ့။ အဲ့တော့ အဲ့မှာကြည့်မယ်ပေါ့လေ။ ပฏิလောမမှာက သောတာဒွေနံပေါ့။ Yato pana yattha diṭṭhānusayo nānussanti, tattha tattha kāmarāgānusayo nānussantīti. Kāmarāgānusayo ca paṭighānusayo ca nānussantīti လားဆိုရင် Dvenaṃ puggalānaṃ dukkhāya vedanāya ca taṃ tattha diṭṭhānusayo ca kāmarāgānusayo ca nānussanti, no ca taṃ tattha paṭighānusayo nānussanti. Tisaññeva puggalānaṃ kāmadhātuyā dvisu vedanāsu taṃ tattha diṭṭhānusayo ca paṭighānusayo ca nānussanti, no ca taṃ tattha kāmarāgānusayo nānussanti. တစ်ဖက်ကလာတော့မယ်။ Tisaññeva puggalānaṃ rūpadhātuyā arūpadhātuyā apariyāpanne taṃ tattha vicikicchānusayo ca, diṭṭhānusayo ca nānussanti, kāmarāgānusayo ca paṭighānusayo ca nānussanti. Dvenaṃ puggalānaṃ sabbattha နှစ်ဖက်ကဖြစ်ရောပေါ့။ အဲ့လိုလေးထုတ်မယ်။ Dvenaṃ puggalānaṃ diṭṭhānusayo ca nānussanti, kāmarāgānusayo ca paṭighānusayo ca nānussanti လို့ ဒီလိုလေးထုတ်မယ်ပေါ့။ ဒါကောက်တဲ့ခါကျလို့ရှိရင် ကြည့်မယ်ပေါ့။ အနုလောမပုစ္ဆာ၌ သန္နိဋ္ဌာန်ပုဒ်၏အရာကား၊ ပုထုဇဉ်ပုဂ္ဂိုလ်အား ရူပဓာတ် အရူပဓာတ်ရ၏။ ထိုပုထုဇဉ်ပုဂ္ဂိုလ်အား အပရိယပန္နတရားပေါ့။ သူဝေဖန်ရှိတဲ့အတိုင်းပဲ။ ထိုပုထုဇဉ်ပုဂ္ဂိုလ်အား အပရိယပန္နတရား၊ အနာဂံရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပန္နတရားလည်းရ၏ပေါ့။ ပฏิလောမတော့ သန္နိဋ္ဌာန် သံသရာ ပုထုဇဉ်အရာ ကောက်လိမ့်မယ်။ အဲ့တော့ ကြည့်လိုက်မယ်ပေါ့လေ။ အဲ့ဒါ diṭṭhānusayo ca kāmarāgānusayo ca nānussanti ကွက်လပ်ပေါက်တစ်ခုပေါ့။ အဲ့ဒါ သောတာရဲ့ ဒွေနံပေါ့။ အဲ့ဒီက diṭṭhānusayo ca kāmarāgānusayo nānussanti ဟူသော သန္နိဋ္ဌာန် သံသရာ ပုထုဇဉ်အရာကား၊ သောတာပန် သကဒါဂံပုဂ္ဂိုလ်တို့အား ဒုက္ခဝေဒနာသုံးပါးရ၏။ ဒါကြတော့မှ diṭṭhānusayo ca kāmarāgānusayo ca nānussanti ဟူသော သန္နိဋ္ဌာန်၊ diṭṭhānusayo paṭighānusayo nānussanti ဟူသော သန္နိဋ္ဌာန် သံသရာ ပုထုဇဉ်အရာကား၊ ထိုသောတာပန် သကဒါဂံပုဂ္ဂိုလ်တို့အား ကမ္မဋ္ဌဝေဒနာနှစ်ပါးရ၏။ ထိုသောတာပန် သကဒါဂံပုဂ္ဂိုလ်တို့အား ရူပဓာတ် အရူပဓာတ် အပရိယပန္နတရား၊ အနာဂံရဟန္တာပုဂ္ဂိုလ်တို့အား ဓာတ်သုံးပါး ဝေဒနာသုံးပါး အပရိယပန္နတရားလည်းရ၏လို့ အဲ့လိုဆိုရ ကောက်ရမယ်ပေါ့။ ဟုတ်ပြီ၊ အဲ့ဒီက ဒွိမူ ဒိဋ္ဌိမူဒီကို ဒေါက်တာနှင်းလဲ့ ပူဇော်ကြည့်အောင်ပေါ့။ တင်ပါဗျာ။ Yattha yattha kāmarāgānusayo ca paṭighānusayo ca nānussanti, tattha tattha diṭṭhānusayo ca nānussantīti puthujjanassa rūpadhātuyā arūpadhātuyā tattha tattha kāmarāgānusayo ca paṭighānusayo ca nānussanti, no ca tattha tattha vicikicchānusayo nānussantīti, nānussantīti. Tatte Tatheva puggalā apariyāpanne tattha tattha. အသံပျောက်သွားတယ်။ အသံပျောက်သွားတယ်။ လိုင်းကျသွားတာ မီးပြတ်တာ လိုင်းကျ။ ထမ်းပြန်တက်ပလား။ မီးပြတ်သွားတယ်။ လိုင်းပြန် လိုင်းကျ လိုင်းကျသွားတယ်။ ဟော ဟုတ်လိမ့်မယ်။ အဲ လိုင်းတွေကလည်း မကောင်းတော့ဘူး။ ဟိုနေ့က ဘုန်းကြီးတောင်မှပဲ လိုင်းက ရွှေ့ထားရတာပေါ့။ လိုင်းအသစ်တစ်ခု လုပ်ထားတယ်။ ပြန်တက်လာပြီဗျာ။ ရှင်ဗျာ မီးပြတ်သွားလို့ ခဏလာပြီဗျာ။ ဟုတ်ပြီ ဟုတ်ပြီ လာပြီ။ နားရောက်သွားလဲမသိ။ Tatheva puggalassa လားမသိ။ အဲ ပုထုဇန ပုထုဇနဿပဲ စလိုက်ပါတော့။ ပုထုဇနဿ ရူပဓာတု အရူပဓာတု တဿတထ။ အနုလောမတစ်ဖက်ရတယ်။ ပျောက်သွားပြန်ပြီ။ အေး ဟုတ် လိုင်းမကောင်းတော့ဘူးနဲ့တူတယ်။ အဲ ဘုန်းကြီးတို့ ဒီလိုပဲ ဒီလိုအနေထားတော့ စိတ်ရှည်ရတာပေါ့လေ ဟုတ်လား။ အဲ စိတ်ရှည်ရတာပေါ့။ အဲ ပုထုဇနဿ တစ်ဖက်ရ tatheva puggalassa appiyappalāya တစ်ဖက်ရဖြစ်ရောပေါ့နော်။ ကြတော့မှ dvenānaṃ puggalānaṃ sabbattha သွားမှာပေါ့လေ။ အဲ ပြီးတော့မှကြလို့ရှိရင်တော့ dvenānaṃ puggalānaṃ dukkhāya ဆိုလို့ရှိရင်တော့ နောစက အဲဒီ ဒိဋ္ဌိရယ် ကာမရယ်ပေါ့ နောစ သွားမှာပေါ့လေ။ နောက် dvenānaṃ tisañño puggalānaṃ kāmadhātuyā ဆိုလို့ရှိရင် နောစက ဒိဋ္ဌိနဲ့ ပဋိဃပေါ့။ အဲ့လိုသွားမယ်ပေါ့။ နောက်ကျတော့မှ tisañño puggalānaṃ appiyappalāya သွားပြီးတော့မှ dvenānaṃ puggalānaṃ sabbattha သွားမယ်ပေါ့။ ဒီ အနုလောမပု္ပ္ပစာ သန္နိဋ္ဌာန်ပုဂ္ဂိုလ်ရာက ကောင်းမယ်ဆိုရင် ပုထုဇဉ်ပုဂ္ဂိုလ်ဟာ ရူပဓာတ် အရူပဓာတ်ရ၏။ ထိုပုထုဇဉ်ပုဂ္ဂိုလ်ဟာ အပရိယပန္နတရား အနာဂံရဟန္တာပုဂ္ဂိုလ်တို့ဟာ ဓာတ်သုံးပါး ဝေဒနာသုံးပါး အပရိယပန္နတရားလည်းရ၏လို့ ဆိုမယ်ပေါ့။ ပฏิလောမမှာဆိုလို့ရှိရင်တော့ ဒိဋ္ဌာနုတယောစ ကာမရာဂနုတယောစ နာနုသန္တိဟူသော သန္နိဋ္ဌာန်သံသယပုထုဇဉ်ရာက ဆိုပြီးတော့ကြတော့မှ ဘုန်းဘုန်းတို့ အဲဒီမှာ သောတာပန်သကဒါဂံပုဂ္ဂိုလ်တို့ဟာ ဒုက္ခဝေဒနာသုံးပါးရ၏ပေါ့။ နောက်ကြတော့မှ ဒိဋ္ဌာနုတယောစ ပဋိဃနုတယောစဟူသော သန္နိဋ္ဌာန်သံသယပု နာနုသန္တိဟူသော သန္နိဋ္ဌာန်သံသယပုထုဇဉ်ရာက ထိုသောတာပန်သကဒါဂံပုဂ္ဂိုလ်တို့ဟာ ကာမဓာတ်ဝေဒနာနှစ်ပါးရ၏။ ထိုသောတာပန်သကဒါဂံပုဂ္ဂိုလ်တို့ဟာ အပရိယပန္နတရား ရဟန္တာပုဂ္ဂိုလ်အား နာဂံရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယပန္နတရားရ၏လို့ ဒီလိုဆိုရမှာပေါ့လေ။ အဲ ဒေါက်တာနှင်းလည်း အခု ဟောကောင်းသွားပါလား။ တင်ပါဗျာ။ တိုင်း အဲ့လိုဆိုလို့ရှိရင် ပြန်ထုတ်ကြည့်ပါဦးမယ်။ တင်ပါဗျာ။ အစကနေပြန်။ ဟုတ်ပြီ အဲ့ဒီက ဒွိမူ ဒိဋ္ဌိမူတွေပေါ့။ ဒွိမူ ဒိဋ္ဌိမူ တင်ပါဗျာ။ Yattha yattha kāmarāgānudayo ca paṭighānudayo ca nānudinti, tattha tattha diṭṭhānudayo nānudintīti, nānudetīti. Puthujjanassa rūpadhātuyā arūpadhātuyā tattha tattha kāmarāgānudayo ca paṭighānudayo ca nānudinti. No ca tattha tattha vicikicchānudayo nānudinti. Tatheva puggalassa apariyappane tattha tattha kāmarāgānudayo ca paṭighānudayo ca nānudinti. Vicikicchānudayo ca nānudeti. Dvenaṃ puggalānaṃ sabbattha kāmarāgānudayo ca paṭighānudayo ca nānudinti. Diṭṭhānudayo ca nānudeti. Yathā vā pana yathā diṭṭhānudayo nānudeti, tattha tattha kāmarāgānudayo ca paṭighānudayo ca nānudintīti. Dvenaṃ puggalānaṃ dukkhāya vedanāya tesaṃ tattha vicikicchānudayo ca kāmarāgānudayo ca nānudinti. No ca tesaṃ tattha paṭighānudayo nānudeti. Tesaññeva puggalānaṃ kāmadhātuyā dvīsu vedanāsu Etaṃ tattha vicikicchānusayo ca paṭighānusayo ca nānussanti. No ca tetaṃ tattha kāmarāgānusayo ca nānussati. Tesaññeva puggalānaṃ rūpadhātuyā arūpadhātuyā tetaṃ tattha vicikicchānusayo ca nānussati, kāmarāgānusayo ca nānussati. Dvinnaṃ puggalānaṃ sabbattha diṭṭhānusayo ca nānussati, kāmarāgānusayo ca paṭighānusayo ca nānussanti. ဘုရား ကောက်အောင်မလား။ ကောက်လိုက်ပါ။ အနုလောမပုစ္ဆာ၌ သန္နိဋ္ဌာန်ပုဒ်၏အရကား ပုထုဇဉ်ပုဂ္ဂိုလ်အား ရူပဓာတ် အရူပဓာတ်ရ၏။ ထိုပုထုဇဉ်ပုဂ္ဂိုလ်အား အပရိယပန္နတရား နောက်နှစ်ဖက်ရကား အနာဂံရဟန္တာပုဂ္ဂိုလ်တို့အား ဓာတ်သုံးပါး ဝေဒနာသုံးပါး အပရိယပန္နတရားလည်းရ၏။ ဒိဋ္ဌာနုတယော ca kāmarāgānusayo ca nānussanti ဟူသော သန္နိဋ္ဌာန် သံသယပုပ်စေအရကား ဒိဋ္ဌာနုတယော ca ဒိဋ္ဌာနုတယော ca kāmarāgānusayo ca nānussanti ဟူသော တင်ပါဘုရား။ ပတိလောမပုစ္ဆာ၌ ဒိဋ္ဌာနုတယော ca kāmarāgānusayo ca nānussanti ဟူသော သန္နိဋ္ဌာန် သံသယပုပ်တစိမ့်၏အရကား ဒိဋ္ဌာနဲ့ကာမဆိုတော့ သောတာနဲ့ဟိုနှစ်ပါးနော်ဗျာ။ သောတာပန်ပုဂ္ဂိုလ် သကဒါကံပုဂ္ဂိုလ်တို့အား ဒုက္ခဝေဒနာသုံးပါး ဒုက္ခဝေဒနာသုံးပါး နောက်တစ်ခုတစိမ့်ရက ဒိဋ္ဌာနုတယော ca paṭighānusayo ca nānussanti ဟူသော သန္နိဋ္ဌာန် သံသယပုပ်စေအရကား ပုပ်တစိမ့်၏အရကား ဒါကဆို ထို tesaññeva ဆို ထိုပေါ့နော်ဗျာ။ ဟုတ်ပြီ။ ထိုသောတာပန် သကဒါကံပုဂ္ဂိုလ်တို့အား ကာမဓာတ် ဝေဒနာနှစ်ပါး ဝေဒနာနှစ်ပါး တစ်ဖက်ရပြီးသွားပြီဆိုတော့ ရ၏ နှစ်ဖက်ရ၏လား။ နှစ်ဖက်ရမှာကြတော့ ထိုသောတာပန် သကဒါကံပုဂ္ဂိုလ်တို့အား ရူပဓာတ် အရူပဓာတ် အပရိယ ရူပဓာတ် အရူပဓာတ်က သန္နိဋ္ဌာန်ကတည်းက မရခဲ့ဘူးလေ။ သူက ဘဝတကာ သန္နိဋ္ဌာန်ဆို နာနုဿတိတဲ့ အပရိယပန္နတရားပေါ့။ ဟော တင်ပါဗျာ။ ထိုသောတာပန် သကဒါကံပုဂ္ဂိုလ်တို့အား အပရိယပန္နတရား ဟော နှစ်ဖက်ရစိတ်က အပရိယပန္နတရား ပြီးတော့မှ အနာဂံရဟန္တာပုဂ္ဂိုလ်တို့အား အနာဂံရဟန္တာပုဂ္ဂိုလ်တို့အား ဓာတ်သုံးပါး ဝေဒနာသုံးပါး အပရိယပန္နတရားလည်းရ၏။ သံသယကား နောက်သာရ၏ပါဗျာ။ ဟုတ်ပြီ။ ဘုန်းကြီးတို့ အခု ဒွိမူ ဘဝမူတွေပေါ့ ထုံးစံအတိုင်းပေါ့လေ။ ဒီဘုန်းကြီးတို့ နိဗ္ဗာန်ရှာက သံသယရကြည့်လို့ပါဆိုတော့ ဘုန်းကြီးတို့ အဲ့ဒီမဲ့ ပုသောသတိဏ္ဍာန်ကို ထုတ်မယ်ပေါ့။ အနာဂံပိဿနဲ့ ဘာလို့ခွဲရတာလဲဆိုရင်တော့ အနာဂံက နှစ်ဖက်ရကြလို့ရှိရင် အဲ့ဒီမဲ့ ကာမဓာတုက ဓိတုဝေဒနာ သူရှိတယ်။ ဟိုက နှစ်ဖက်ရက ဘုန်းကြီးတို့ အဲ့ဒီမဲ့ အပရိယပန္နတရားပဲ ရှိတယ်ပေါ့။ အဲ့ဒါကြောင့်မလို့ ရတရတခွဲလိုက်မှာပေါ့။ တိဏ္ဍာန်ပုဂ္ဂလနာနဲ့ အနာဂံပိဿလို့ ခွဲရမှာပေါ့။ အဲ့ဒီက ဘုန်းကြီးတို့ ဒွိမူဘဝမူတွေပေါ့။ Yattha yattha kāmarāgānusayo ca paṭighānusayo ca nānussanti, tattha tattha bhavarāgānusayo nānussantīti. Tiṇṇaṃ puggalānaṃ rūpadhātuyā arūpadhātuyā tesaṃ tattha kāmarāgānusayo ca paṭighānusayo ca nānussanti, no ca tesaṃ tattha bhavarāgānusayo nānussati. Tesaññeva puggalānaṃ apariyāpanne tesaṃ tattha kāmarāgānusayo ca paṭighānusayo ca nānussanti, bhavarāgānusayo ca nānussati. Anāgampissa rūpadhātuyā arūpadhātuyā tattha tattha kāmarāgānusayo ca paṭighānusayo nānussanti, no ca tattha tattha bhavarāgānusayo nānussati. Tatheva puggalassa kāmadhātuyā ṭhituvedanāsu apariyāpanne tattha tattha kāmarāgānusayo ca paṭighānusayo ca nānussanti, bhavarāgānusayo ca nānussati. Arahato sabbattha သွားမယ်ပေါ့။ ပฏิလောမကတော့ ဘုန်းကြီးတို့ tiṇṇaṃ puggalānaṃ dukkhavedanāya ဆိုပြီးတော့မှ tesaṃ puggalānaṃ bhavarāgānusayo ca, bhavarāgānusayo kāmarāgānusayo ကွက်လပ်ပေါက်ပေါ့။ Bhavarāgānusayo ca kāmarāgānusayo ca nānussanti, no ca tesaṃ tattha paṭighānusayo nānussati. Tesaññeva puggalānaṃ kāmadhātuyā duṭṭhumetānudesaṃ tattha bhavarāgānudeso ca paṭighānudeso ca nānudeti. Yo ca atittaṃ tattha kāmarāgaṃ nānudeti. Ketuññeva puggalānaṃ appeyyāpāṇena dhāto tabbattha သွားမယ်ပေါ့။ ဟုတ်ပြီ၊ အဲ့ဒီက ဒွိမူ ဘဝမူလီပေါ့။ အဲ့ဒီကဥစ္စာကို ဒေါက်တာမီမီက ပူဇော်ကြည့်အောင်ပေါ့။ တင်ပါဗျာ။ Yattha yattha kāmarāgānudayo ca paṭighānudayo ca nānudeti, tattha tattha bhavarāgānudayo nānudetīti. Tiṇṇaṃ puggalānaṃ rūpadhātuyā arūpadhātuyā bhedaṃ tattha kāmarāgānudayo ca paṭighānudayo ca nānudeti. Yo ca atittaṃ tattha bhavarāgānudayo nānudeti. Tiṇṇaññeva puggalānaṃ appeyyāpāṇena bhedaṃ tattha kāmarāgānudayo ca paṭighānudayo ca nānudeti, bhavarāgānudayo ca nānudeti. Arahato tabbattha kāmarāgānudayo ca paṭighānudayo ca nānudeti. Anāgamittha ကျန်တယ်။ Anāgamittha rūpadhātuyā arūpadhātuyā tattha tattha kāmarāgānudayo ca paṭighānudayo ca nānudeti. Yo ca tattha tattha bhavarāgānudayo nānudeti. Tatheva puggalattha kāmadhātuyā ṭhitū vedanātu appeyyāpāṇena tattha tattha kāmarāgānudayo ca paṭighānudayo ca nānudeti, bhavarāgānudayo ca nānudeti. Arahato tabbattha kāmarāgānudayo ca paṭighānudayo ca nānudeti, bhavarāgānudayo ca nānudeti. Yattha vā pana yattha bhavarāgānudayo nānudeti, tattha tattha kāmarāgānudayo ca paṭighānudayo ca nānudetīti. Tiṇṇaṃ puggalānaṃ dukkhāya vedanāya bhedaṃ tattha bhavarāgānudayo ca kāmarāgānudayo ca nānudeti. Yo ca atittaṃ tattha paṭighānudayo nānudeti. Tiṇṇaññeva puggalānaṃ kāmadhātuyā ṭhitū vedanātu bhedaṃ tattha bhavarāgānudayo ca paṭighānudayo ca nānudeti. Yo ca atittaṃ tattha kāmarāgānudayo nānudeti. Tiṇṇaññeva puggalānaṃ appeyyāpāṇena bhedaṃ tattha bhavarāgānudayo ca nānudeti, kāmarāgānudayo ca paṭighānudayo ca nānudeti. Arahato tabbattha bhavarāgānudayo ca nānudeti, kāmarāgānudayo ca paṭighānudayo ca nānudeti. ပြီးပါပြီဗျာ။ အနုလောမပုစ္ဆနဲ့ သန္နိဋ္ဌာန်ပုဒ်၏ရာက ဘဝကိန်းဌာန ပုဂ္ဂိုလ်ဌာနကိုကြည့်မယ်။ အနုလောမပုစ္ဆနဲ့ သန္နိဋ္ဌာန်ပုဒ်၏ရာက ပုထုဇဉ် သောတာပန် သကဒါဂမ် အနာဂမ်ပုဂ္ဂိုလ်တို့အား ရူပဓာတ် အရူပဓာတ်ရ၏။ ထိုပုထုဇဉ် သောတာပန် သကဒါဂမ်ပုဂ္ဂိုလ်တို့အား အပ္ပိယပါဏတရား၊ အနာဂမ်ပုဂ္ဂိုလ်အား ကာမဓာတ် ဝေဒနာသုံးပါး အပ္ပိယပါဏတရား၊ ရဟန္တာပုဂ္ဂိုလ်အား ကာမဓာတ်သုံးပါး ဝေဒနာသုံးပါး အပ္ပိယပါဏတရားလည်းရ၏။ သံသရာကနောက်သာရ၏။ ဘဝရာဂနုတယော စ ပါ ကာမရာဂနုတယော စ နုသင်သည်ဟုသော သန္နိဋ္ဌာန် သံသယပုထုဇဉ်ရကာ၊ ပုထုဇဉ် သောတာပန် သကဒါဂမ်ပုဂ္ဂိုလ်တို့အား ဒုက္ခဝေဒနာသုံးပါးရ၏။ ဘဝရာဂနုတယော စ ပဋိက္ခနုတယော စ နာနုသင်သည်ဟုသော သန္နိဋ္ဌာန် သံသယပုထုဇဉ်ရကာ၊ ပုထုဇဉ် သောတာပန် သကဒါဂမ်ပုဂ္ဂိုလ်တို့အား ကာမဓာတ် ဝေဒနာနှစ်ပါးရ၏။ ထိုပုထုဇဉ် သောတာပန် သကဒါဂမ်ပုဂ္ဂိုလ်တို့အား အပ္ပိယပါဏတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပ္ပိယပါဏတရားလည်းရ၏လို့ အဲ့လို ဝေဝင်းတိုင်ပဲ ကောက်ကြပါလိမ့်မယ်။ ဘုန်းကြီးတို့ ဟုတ်ပြီ၊ အဲ့ဒါတော့ ဘုန်းကြီးတို့ အဲ့ဒီဥစ္စာကတော့ ဒွိမူ ဘဝမူတွေပေါ့။ ဒွိမူ ဘဝမူတွေဟောရင် ဒွိမူ အဝိဇ္ဇာမူတွေလည်း ဟောတတ်လိမ့်မယ်ပေါ့။ အဲ့တော့ ဘုန်းကြီးတို့ နိဗ္ဗာန်ရှာက သံသယရကြည့်ထုတ်ပါဆိုတော့ tiṇṇaṃ puggalānaṃ rūpadhātuyā arūpadhātuyā tiṇṇaṃ tattha လို့ ထုတ်မယ်ပေါ့။ နောက်ကျတော့မှ tiṇṇaññeva puggalānaṃ အပ္ပိယပါဏ သွားမယ်။ အနာဂမိတ္တာဆိုတော့မှ သုံးဌာနလို့ ထုတ်မယ်။ အနာဂမိတ္တာ kāmadhātuyā ṭhitū vedanātu rūpadhātuyā arūpadhātuyā tattha tattha တစ်ဖက်ရာ ထုတ်မယ်။ နောက်ကျတော့မှ tatheva puggalassa အပ္ပိယပါဏ သွားမယ်ပေါ့။ နောက်ကျတော့ အရဟတော သမ္ပတ္ထ သွားမယ်။ အဲ့တော့ ပฏิလောမကတော့ အာမန္တာပဲပေါ့။ ဘုန်းကြီးတို့ လွဲသွားပြီပေါ့လေ။ ဟုတ်ပြီ။ အဲ့ဒီဥစ္စာကို ဒေါ်အုံမာသိန်းကနေ ပူဇော်ကြည့်ရအောင်ပေါ့။ လိုင်းကောင်း လိုင်းကျသွားလား မသိဘူး။ ဟုတ်ပြီ၊ ဒေါက်တာဒေါ်မီမီကပဲ ပူဇော်ကြည့်ပါမယ်။ ဒေါ်အုံမာသိန်းက လိုင်းကျတယ်ထင်တယ်။ တင်ပါဗျာ။ Yattha yattha kāmarāgānusayo ca paṭighānusayo ca nānussanti, tattha tattha avijjānusayo nānussetīti. Tiṇṇaṃ puggalānaṃ rūpadhātuyā arūpadhātuyā tesaṃ tattha kāmarāgānusayo ca paṭighānusayo ca nānussanti, no ca tesaṃ tattha avijjānusayo nānusseti. Tesaññeva puggalānaṃ apariyāpanne tesaṃ tattha kāmarāgānusayo ca paṭighānusayo ca nānussanti, avijjānusayo ca nānusseti. နောက် အနာဂံမိစ္ဆာ kāmadhātuyā tīsu vedanāsu rūpadhātuyā arūpadhātuyā tattha tattha kāmarāgānusayo ca paṭighānusayo ca nānussanti, no ca tattha tattha avijjānusayo nānusseti. Arahato sabbattha မဟုတ်၊ arahato မရသေး၊ apariyāpanna ကျန်သေးတယ်။ Tasseva puggalassa apariyāpanne tattha tattha kāmarāgānusayo ca paṭighānusayo ca nānussanti, avijjānusayo ca nānusseti. Arahato sabbattha kāmarāgānusayo ca paṭighānusayo ca nānussanti, avijjānusayo ca nānusseti. Yattha vā pana yattha avijjānusayo nānusseti, tattha tattha kāmarāgānusayo ca paṭighānusayo ca nānussantīti āmantā. ပြီးပါပြီဗျာ။ ကောက်လိုက်ပါအောင်မယ်။ နုလောမပုစ္ဆာနဲ့ သန္နိဋ္ဌာန်ပုဒ်ရာကဆိုတော့ ပုထုဇဉ်သောတာပန်သကဒါဂမ်ပုဂ္ဂိုလ်တို့အား ရူပဓာတ် အရူပဓာတ်ရ၏။ ထိုပုထုဇဉ် မရနဲ့ဦး။ ပုထုဇဉ်သော နုလောမပုစ္ဆာ သန္နိဋ္ဌာန်ပုဒ်ရာက ပုထုဇဉ်သောတာပန်သကဒါဂမ်ပုဂ္ဂိုလ်တို့အား ရူပဓာတ် အရူပဓာတ်၊ အနာဂမ်ပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး အပရိယာပန္နတရားနဲ့ရ တရားရ၏ပေါ့။ ထိုပုထုဇဉ်သောတာပန်သကဒါဂမ် အနာဂမ်ပုဂ္ဂိုလ်တို့အား အပရိယာပန္နတရား၊ ရဟန္တာပုဂ္ဂိုလ်တို့အား ဓာတ်သုံးပါး ဝေဒနာသုံးပါး အပရိယာပန္နတရားလည်းရ၏။ နောက်ကျတော့ သံသယပုထုဇဉ်ရတွေကတော့ ရပြီပေါ့လေ။ အဲ့တော့ အဝိဇ္ဇာနုတယောစ ကာမရာဂနုတယောစ နာနုသန္တိ ဆိုတာ သန္နိဋ္ဌာန်ပုဒ်ရာက ပုထုဇဉ်သောတာပန်သကဒါဂမ်ပုဂ္ဂိုလ်တို့ ဒုက္ခဝေဒနာသုံးပါး ရမယ်ပေါ့။ နောက်ကျတော့မှ အဝိဇ္ဇာနုတယောစ ပဋိက္ခနုတယောစ နာနုသန္တိဟူသော သန္နိဋ္ဌာန်သံသယပုထုဇဉ်ရာက ကမ္မဋ္ဌဝေဒနာနှစ်ပါးရ၏ပေါ့။ နောက် ထိုပုထုဇဉ်သောတာပန်သကဒါဂမ်ပုဂ္ဂိုလ်တို့အား အပရိယာပန္နတရား၊ ရဟန္တာပုဂ္ဂိုလ် ဓာတ်သုံးပါး ဝေဒနာသုံးပါး အပရိယာပန္နတရားလည်းရ၏လို့ ကောက်ကြည့်ပါဦးမယ်။ ဒေါက်တာမီမီကပဲ။ တင်ပါဗျာ။ အနုလောမပုစ္ဆာ၌ သန္နိဋ္ဌာန်ပုဒ်၏အရက ပုထုဇဉ်သောတာပန်သကဒါဂမ်ပုဂ္ဂိုလ်တို့အား ရူပဓာတ် အရူပဓာတ်၊ အနာဂမ်ပုဂ္ဂိုလ်အား ကာမဓာတ် ဝေဒနာသုံးပါး ရူပဓာတ် အရူပဓာတ်ရ၏။ ထိုပုထုဇဉ်သောတာပန်သကဒါဂမ်ပုဂ္ဂိုလ်တို့အား အပရိယာပန္နတရား၊ အနာဂမ်ပုဂ္ဂိုလ်အား အပရိယာပန္နတရား၊ ရဟန္တာပုဂ္ဂိုလ်အား အပရိယာပန္န ဓာတ်သုံးပါး ဝေဒနာသုံးပါး အပရိယာပန္နတရားလည်းရ၏။ သံသယက နောက်သာရ၏။ ပฏิလောမ ၎င်းနောက်သာရ၏။ အဲ့လိုဆိုရမှာလားဗျာ။ ဘယ်လိုဆိုရမှာ။ ပฏิလောမကျ ဘုန်းဘုန်းဆိုသလို ဟိုဟာ တံဆိပ်တွေပြန်ဆိုရမှာလားဗျာ။ တံဆိပ်တွေပဲ ပြန်ဆိုရမှာပေါ့။ တံဆိပ်တွေပဲ ပြန်ဆိုရမှာပေါ့။ ဒီမှာဗျာ။ အဲ့ဒါဆိုတော့ ပฏิလောမပုစ္ဆာ သန္နိဋ္ဌာန်ပုဒ်၏ ပฏิလောမပုစ္ဆာ၌ ပฏิလောမကတော့ ဘုန်းကြီးတို့ အာမန္တာလေ။ အဝိဇ္ဇာမဟုတ်လား။ အဝိဇ္ဇာ၊ အဝိဇ္ဇာ ဘုန်းကြီးကမေ့သွားလို့ ပฏิလောမ အာမန္တာဆို အာမန္တာ ပฏิလောမ အာမန္တာ အာမန္တာပါဗျာ။ အာမန္တာဆိုတော့ ကောက်စရာမလိုတော့ဘူးလေ။ ခုနက အဲ့ဒါနဲ့ ပฏิလောမ ၎င်းရ၏ပေါ့ဗျာ။ ဘုန်းကြီးက ဒီမှာ အာရုံများသွားတယ်။ အနုလောမကို ဘုန်းကြီးပြန်ကောက်ပြအောင်မယ်။ အနုလောမပုစ္ဆာနဲ့ ပฏิလောမ ၎င်းရ၏ပေါ့ဗျာ။ ဟုတ်ပြီ။ အနုလောမပုစ္ဆာ၌ သန္နိဋ္ဌာန်ပုဒ်အရက ပုထုဇဉ် သောတာပန် သကဒါဂမ် ပုဂ္ဂိုလ်တို့အား ရူပဓာတ် အရူပဓာတ်ရ၏။ ရူပဓာတ် အရူပဓာတ်၊ အနာဂမ်ပုဂ္ဂိုလ်အား ဓာတ်သုံးပါး ဝေဒနာသုံးပါး သုံးပါးရ၏။ ထိုပုထုဇဉ် သောတာပန် သကဒါဂမ် အနာဂမ်ပုဂ္ဂိုလ်တို့အား အပရိယဘာနာတရား၊ ရဟန္တာပုဂ္ဂိုလ်အား ဓာတ်သုံးပါး ဝေဒနာသုံးပါးရ၏။ သုံးပါးလည်းရ၏။ သံသယကနောက်သာရ၊ ပတိလောမ၎င်းနောက်သာရ၏လို့ အဲ့လိုပဲကောက်မှာပေါ့လေ။ ဟောပြီးသား ဘုန်းကြီးတို့ တွေးမှုပြီးတော့ပေါ့၊ တိမူအကြောင်းလေး ပြောမယ်ပေါ့။ တိမူကို ဘုန်းကြီးတို့လည်း နည်းနည်းလေး စာလေးရေးမှတ်ထားရင် ကောင်းမှာထင်တယ်ဗျ။ နားလေးထောင်မယ်၊ နားထောင်မယ်။ ခုမချသေးဘူး၊ နောက် ဟို အင်္ဂါနေ့ကျမှ နည်းနည်းလေး ဘုန်းကြီးတို့ ပြောမှာမလို့။ အဲ့တော့ တိမူကစပြီးတော့ အဝိဇ္ဇာမူလီမှတပါး နားထောင်မယ်တော့ နှစ်ချက်ပြောမယ်၊ နှစ်ချက်ပြောမယ်။ အဲ့တော့ နိတ်တိမူ၊ နိတ်ပုဂ္ဂလောကာသတိမူကစပြီးတော့ အဝိဇ္ဇာမူလီမှတပါး အာမန္တာကြီးထုတ်မယ်။ အဝိဇ္ဇာမူလီရောက်မယ်၊ အဝိဇ္ဇာမူလီရောက်တော့လေ အဲ့ဒီက အနာဂမ်ပုဂ္ဂိုလ်ရဲ့ ဒုက္ခဝေဒနာသုံးပါးနဲ့ အပရိယဘာနာတရား ရတ္တောသဗ္ဗထရဲ့ ဒီနှစ်ချက်ပဲထုတ်မယ်ပေါ့။ အဲ့ဒီတော့ အဝိဇ္ဇာမူလီတိုင်း တနည်းအားဖြင့်ပြောရင် ဘုန်းကြီးတို့ဒီမှာ အဝိဇ္ဇာမူလီတိုင်းပေါ့။ အဲ့တော့ ပြန်ပြောမယ်၊ ပြန်ပြောမယ်။ ပိစနိတ် ပုဂ္ဂလောကာသ အနုလော ဒီအနုတ္တိယ ပုဂ္ဂလောကာသ ပိစနိတ်က တိမူကစပြီးတော့ အနုလောမတိုင်းဟာတယ် အာမန္တာထုတ်မယ်။ အဲ့ဒါ အဝိဇ္ဇာမူလီမှတပါးပေါ့။ အာမန္တာထုတ်မယ်။ အဝိဇ္ဇာမူလီကြတော့ အဝိဇ္ဇာမူလီက တိမူကစပြီးတော့ တိမူအဝိဇ္ဇာမူလီ၊ စတုမူအဝိဇ္ဇာမူလီ၊ ကဉ္စမူအဝိဇ္ဇာမူလီ၊ သမူအဝိဇ္ဇာမူလီ အတူတူပဲ။ အဲ နှစ်ချက်ပဲ ထုတ်ရတော့မယ်။ နှစ်ချက်ပဲ ထုတ်ရတော့ အနာဂမ်ပုဂ္ဂိုလ်ရဲ့ ဒုက္ခဝေဒနာသုံးပါးနဲ့ အပရိယဘာနာတရား၊ ရဟန္တာ အရဟတောသဗ္ဗထရဲ့ ဒါပဲရှိတယ်ပေါ့။ ပြန်ပြောမယ်နော်။ အဲ့တော့ တိမူကစပြီးတော့ ပိစနိတ်တိမူကစပြီးတော့ အဝိဇ္ဇာမူလီမှတပါး အနုလောမတိုင်းပါပါလေ။ အာမန္တာ။ မှန်ပါပါဗျာ။ ဘာဖြစ်လို့ အာမန္တာထုတ်ရလဲဆို သုံးပါးစုံမကင်းတာကို ထားမှာ။ သုံးပါးစုံမကင်းတာ ပုဂ္ဂိုလ်ဌာနကို ပြောမယ်ဆိုလို့ရှိရင် အဝိဇ္ဇာမူလီမှတပါး ကျန်တာတွေကတော့ အာမန္တာကြီးထုတ်မယ်။ ဟော အဝိဇ္ဇာမူလီကြတော့လည်းပဲ အဲ့ဒါ တိမူအဝိဇ္ဇာမူလီ၊ စတုမူအဝိဇ္ဇာမူလီ၊ ပဉ္စမူအဝိဇ္ဇာမူလီ၊ သမူအဝိဇ္ဇာမူလီ၊ အဲ့တိမူကစပြီးတော့ အဝိဇ္ဇာမူလီတိုင်းရဲ့ အနုလောမမှာ နှစ်ချက်ပဲ ထုတ်ရတော့မယ်တဲ့။ ဘယ်နှစ်ချက်ပါလဲ။ နှစ်ချက်။ တစ်ချက်ပါပဲဗျာ။ နှစ်ချက်က အနာဂမ်ပုဂ္ဂိုလ်ရဲ့ ဒုက္ခဝေဒနာနဲ့ အပရိယဘာနာတရား၊ နောက်တစ်ခုက ရတ္တောသဗ္ဗထရဲ့ ဒါပဲရှိတယ်။ ပတိလောမပြန်တော့ အဝိဇ္ဇာမူလီတိုင်းကလည်း အာမန္တာလေ ပြောခဲ့ပြီ၊ ပြောခဲ့ပြီ။ အဲ့လိုလေး သဘောပေါက်မယ်ပေါ့။ အဲ့တော့ ဘုန်းကြီးတို့တပည့်တွေက ဘုန်းကြီးဘုရား ဘာဖြစ်လို့မလို့ အဝိဇ္ဇာမူလီမှတပါး အနုလောမတိုင်းဟာတယ် ဘာဖြစ်လို့ အာမန္တာထုတ်ရတာပါလဲဘုရားဆိုတော့ ကာမရယ် ပဋိက္ခရယ် မာနရယ် သုံးပါးစုံမကင်းတဲ့ ဌာနဆိုတော့ ဌာနက မရှိတော့ဘူး။ ဆိုတော့ အဲ့မဲ့ ဟို အနာဂမ်ပုဂ္ဂိုလ်ရဲ့ ဒုက္ခဝေဒနာပဲ ရှိတဲ့အတွက်ကြောင့်မလို့ အဝိဇ္ဇာကျင်ရတာ။ ကျန်တဲ့ကြောင့်မလို့ အဲကြောင့်မလို့ ဘုန်းကြီးတို့ တိမူကစပြီးကကြတော့ ဘုန်းကြီးတို့ အနုလောမတိုင်းဟာ အဝိဇ္ဇာမူလီမှတပါး အာမန္တာကြီးထုတ်ရတယ်ပေါ့။ သုံးပါးစုံမကင်းတဲ့ ပုဂ္ဂိုလ်ဌာနကို ရှာရလို့ အဝိဇ္ဇာမူလီကတော့ ဘာလို့ထုတ်ရတာလဲဆိုတော့ အဝိဇ္ဇာမူလီက ကျင်ရတာလဲဆိုတော့ အနာဂမ်ပုဂ္ဂိုလ် ဒုက္ခဝေဒနာသုံးပါး တဖက်ရဖြစ်နေလို့။ ဒါကြောင့်မလို့ တိမူကစပြီးတော့ တိမူအဝိဇ္ဇာမူလီ၊ စတုမူအဝိဇ္ဇာမူလီ၊ ပဉ္စမူ သမူအဝိဇ္ဇာမူလီ အနုလောမမှာတော့ အနာဂမ်ပုဂ္ဂိုလ်ရဲ့ ဒုက္ခဝေဒနာသုံးပါးနဲ့ အပရိယဘာနာတရား အရဟတောသဗ္ဗထပဲ ဒါပဲထုတ်ရတော့မယ်ပေါ့။ ဒါလေးကို ရေးထားကြနော်။ ရေးထားပြီးတော့ အဲ့လိုလေး သဘောပေါက်အောင်ကြည့်။ အပေါ်စီကနေ ခြုံငုံပြီးတော့ မြင်အောင်ကြည့်။ ပါတယ်ဗျာ။ ဘုန်းကြီးပြောတာ သဘောပေါက်လား မသိဘူး။ ဟုတ်ပါ ဟုတ်ပါတယ်ဗျာ။ ရေးထားပါတယ်ဗျာ။ အဲ့လိုလေးရေးထား၊ အဲ့လိုလေးရေးထား။ အဲ့ဒါ ဘဝအဝိဇ္ဇာမူလီကြတော့လေ အနာဂမ်ပုဂ္ဂိုလ်ရဲ့ ဒုက္ခဝေဒနာသုံးပါး တဖက်ရနဲ့ အဲ့ဒီကအပရိယဘာနာတရား ရဟတောရယ် ဒါပဲရှိတော့တယ်လို့။ တိမူအဝိဇ္ဇာမူလီ၊ စတုမူ ပဉ္စမူ သမူအဝိဇ္ဇာမူလီ ဒါပဲထုတ်ရတော့မယ်ပေါ့။ အကုန်လုံး ဒါပဲထုတ်ရတော့မယ်လို့ မှတ်သားခဲ့ပေါ့။ မှတ်မိသွားပြီနော်။ မှတ်မိပါပြီခင်။ ကဲ ဘုန်းကြီးတို့ အဲ့လိုဆိုလို့ရှိရင် ဒီနေ့တော့ စာသင်ခြင်းကိစ္စတွေ ပြီးရအောင်ပေါ့။ ဘုန်းကြီးတို့ အဲ့ဒီလာမဲ့ အဲ့ဒီအင်္ဂါနေ့ကျမှပဲ ဘုန်းကြီးတို့ အဲ့ဒီကဥစ္စာကို ဆက်ပြီးတော့ အဲ့ဒါလေးကို ဆက်ပြီးတော့ ဆိုကြကောက်ကြမယ်ပေါ့။ အဲ့ဒါ လွဲသွားပြီပေါ့၊ လွဲသွားပြီပေါ့။ အဲ့ဒါ နိမ္မာရှာက သံသယ ယ အကြည့်ထုတ်ပါ ဆိုတဲ့စကားလေး ဆိုတဲ့ဟာလေးရပေါ့။ ဒီတစ်ဖက်နဲ့ ဆက်စပ်ပြီးတော့ နှစ်ဖက်က ထုတ်ရတာရယ် ဆိုတဲ့အကြောင်းအရာလေးတွေကို ဘုန်းတို့ ဒီ ပစ္စနိကတော့ အဲ့ဒါလေးတွေ ဒါသိရှိမှ ထုတ်ရကောက်ရ လွယ်ကူတယ်ပေါ့။ ဒါကြောင့်မလို့ ဘုန်းကြီးတို့ ဒီအရာကောက်ဆရာတော်ကြီးကတော့ အဲ့တွေးမှုတွေ မကောက်တော့ဘူးဗျာ။ ကိုသိမှုတော့ ကောက်ပြသေးတယ်ထင်တယ်။ ဟုတ်ကဲ့။ အဲ့တော့ ဘုန်းကြီးတို့ အဲ့ဒါ ဟိုပါပေါ့၊ အလားတူ အဲ့ဒါ အလားတူကောက်တတ်အောင်ဆိုပြီးတော့ ဘုန်းကြီးတို့ အဲ့လိုလိုရှိတယ်ပေါ့။ ဟုတ်ပြီ၊ ဒီနေ့တော့ ဘုန်းကြီးတို့ အဲ့လောက်နဲ့ ကိစ္စနဲ့